ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພະມຸນີນາດເຈົ້າພະອົງໃດ ຜູ້ຊົງກະທຳກຳອັນກະທຳໄດ້ຍາກຢ່າງຍິ່ງ, ພະອົງຊົງສະຫຼະເວລາສັ່ງສົມອົບຮົມພະບາລະມີນັບໄດ້ຫຼາຍໂກຕິກັບເພື່ອປະໂຫຍດແກ່ຊາວໂລກ. ຂ້າພະເຈົ້າຂໍນ້ອມໄຫວ້ພະມຸນີນາດເຈົ້າພະອົງນັ້ນດ້ວຍສຽງເກົ້າ. ຂໍນ້ອມໄຫວ້ແດ່ພະທຳ ອັນເປັນທຳທີ່ພະມຸນີນາດເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງຜູ້ດຳລົງຢູ່ໃນມັກ ແລະ ຜົນ ທີ່ສະຫຼະເວລາມາຮ່ວມກັນບຳເພັນກຸສົນໃນຊ່ວງພາກເຊົ້າຂອງມື້ນີ້. ອັດຕານັນເຈ ປິຍັງ ສັນຍາ ນານັງ ປາເປນະ ສັງຍຸເຊ ນະຫິຕັງ ສຸລະພັງ ໂຫຕິ ສຸຂັງ ທຸກກະຕາກາລິນາ ອັນຕະເກນະ ທິປັນນັດສະ ສະຫະໂຕ ມານຸສັງ ພະວັງ ກິງຫິຕັດສະ ສະກັງ ໂຫຕິ ກິນຈະ ອາທາຍະ ຄັດສະຕິ ກິນຈັດສະ ອະນຸຄັງ ໂຫຕິ ສາຍາວະ ອະນຸປາຍິນີ ອຸໂພ ປຸນຍັນຈະ ປາປັນຈະ ຍັງ ມັດໂຈ ກຸລຸເຕ ອິທາ ຕັງຫິຕັດສະ ສະກັງ ໂຫຕິ ຕັນຈະ ອາທາຍະ ຄັດສະຕິ ຕັນຈັດສະ ອະນຸຄັງ ໂຫຕິ ສາຍາວະ ອະນຸປາຍິນີ ຕັດສະມາ ກະເລຍະ ກັນລະຍານັງ ນິຈະຍັງ ສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເອົາມືລົງກ່ອນກໍໄດ້ເນາະ. ກະອະນຸໂມທະນາບຸນນຳຍາດຕິທຳໝົດສູ່ຜູ້ສູ່ຄົນທີ່ມາຮ່ວມກັນຈະເລີນກຸສົນ ອັນຈະເປັນທີ່ເພິ່ງໃຫ້ກັບຕົນເອງ ທັງໃນໂລກນີ້ ແລະ ໂລກໜ້າ. ກະໄດ້ອາໄສຄະນະເຈົ້າພາບ ຄືພໍ່ນ້ອຍແມ່ແປມ ພ້ອມດ້ວຍລູກເຕົ້າຫຼານເຫຼນ ພໍ່ແມ່ພີ່ນ້ອງ ເປັນຜູ້ນຳຫຼັກໃນການຈະເລີນກຸສົນໃນຄັ້ງນີ້, ກໍເລີຍເປັນເຫດໃຫ້ພວກເຮົາໄດ້ມາຮ່ວມກັນຈະເລີນກຸສົນກັນ. ຫຼາຍໆຄົນມັກເຮັດບຸນ, ຫຼາຍໆຄົນມັກຊັກຊວນໃຫ້ໝູ່ໄດ້ເຮັດບຸນນຳ, ຫຼາຍໆຄົນມັກເຮັດແຕ່ບໍ່ຊັກຊວນ, ຫຼາຍໆຄົນກໍມັກຊັກຊວນແຕ່ຕົນເອງບໍ່ເຮັດ, ແຕ່ຫຼາຍໆຄົນກໍຢູ່ຊື່ໆ ຕົວເອງກໍບໍ່ເຮັດ ແລະ ກໍບໍ່ມີການຊັກຊວນໝູ່ອີກ. ຄົນແບບນີ້ກໍມີນະ. ຜູ້ທີ່ມັກເຮັດເອງ ບໍ່ຊັກຊວນໃຜ, ບາງຄົນອັດທະຍາໄສເຂົາບໍ່ຄ່ອຍຮູ້ອຸບາຍໃນການຊັກຊວນ, ຊັກຊວນໝູ່ກໍຍາກ. ບາງເທື່ອຊວນໝູ່ໄປ ໝູ່ກໍບໍ່ຢາກໄປ, ຊວນສອງສາມເທື່ອແລ້ວໝູ່ບໍ່ໄປເຮັດນຳ ເຊົາ. ຄົນແບບນີ້ກໍມີເດ້ເນາະ. ເຮັດເອງນີ້ແຫຼະມັນງ່າຍດີ ສະບາຍໃຈດີ. ແຕ່ບາງບຸກຄົນຊວນຢ່າງດຽວ ອັນນີ້ ອອກເດີ ອັນນີ້ເດີ ອອກເດີ ອັນນັ້ນເດີ ຕົວເອງກໍງຽບ ແບບນີ້ກໍມີເນາະ. ແຕ່ບາງຄົນຕົວເອງກໍເຮັດ ແລ້ວກໍໄດ້ຊັກຊວນໝູ່ໃຫ້ໄດ້ເຮັດນຳ ແບບນີ້ກໍມີ. ແຕ່ກໍຍັງມີອີກຫຼາຍຄົນທີ່ຂ້ອຍກໍບໍ່ເຮັດ ແລ້ວຂ້ອຍກໍບໍ່ຊວນໃຜອີກ ແລ້ວແຕ່ໃຜຊິເຮັດຊິໄປ ແບບນີ້ກໍມີຫຼາຍ. ແຕ່ວ່າພວກເຮົານີ້ນະ ເປັນຜູ້ເຮັດ ແລ້ວກໍຊັກຊວນໃຫ້ຄົນອື່ນໄດ້ເຮັດນຳພ້ອມ ອັນນີ້ດີຫຼາຍ. ເຄີຍມີພະລາຊາພະອົງໜຶ່ງ ຊື່ວ່າ ເຈົ້າມະຫານາມະ ໄດ້ເຂົ້າໄປເຝົ້າພະສຳມາສຳພຸດທະເຈົ້າ ກໍໄປຖາມພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ ບຸກຄົນເຊັ່ນໃດນໍ ຂ້ານ້ອຍຈັ່ງຊື່ວ່າເປັນອຸບາສົກ? ຮູ້ຈັກອຸບາສົກບໍ່? ພາສາບາລີເນາະ ເຮົາກໍມາອ່ານທັບສັບຊື່ໆ ເຮົາກໍບໍ່ຮູ້ວ່າມັນແປວ່າຈັ່ງໃດນີ້ ອຸບາສົກນີ້. ພາສາບາລີວ່າ ອຸປາສະກະ ແປວ່າຜູ້ເຂົ້າໄປໃກ້ ຜູ້ເຂົ້າໄປໃກ້. ຄັນຜູ້ຍິງກໍໃຊ້ຄຳວ່າ ອຸປາສິກາ ແປງອະເປັນອິ ກໍເລີຍເປັນອຸປາສິກາ ແປວ່າຜູ້ເຂົ້າໄປໃກ້. ໃກ້ສ່ຳໃດລະ? 2 ແມັດ ຫຼື 3 ແມັດ? ບໍ່ແມ່ນໃກ້ແບບນີ້. ຜູ້ຮູ້ຄຸນຂອງພະລັດຕະນະໄຕ ຮູ້ຄຸນຂອງພະພຸດ ພະທຳ ພະສົງ ເອີ້ນວ່າເຂົ້າໄປໃກ້ພະພຸດ ພະທຳ ພະສົງ. ແບບນີ້ເອີ້ນວ່າອຸບາສົກ ອຸບາສິກາ. ສະນັ້ນ ເຈົ້າມະຫານາມະກໍເລີຍຖາມວ່າ ແມ່ນຜູ້ໃດອັນຜູ້ເຂົ້າໄປໃກ້ນີ້ນະ? ພະພຸດທະເຈົ້າກໍເລີຍບອກວ່າ ມະຫານາມະ, ບຸກຄົນໃດເຖິງພະພຸດ ພະທຳ ພະສົງວ່າເປັນທີ່ເພິ່ງ, ບຸກຄົນນີ້ເອີ້ນວ່າອຸບາສົກ. ແຕ່ວ່າບໍ່ທັນມີສິນເລີຍ. ສິນນີ້ຮັກສາຍາກ ຍາກ. ຂໍ້ໃດຮັກສາຍາກກ່ອນໝູ່? ສິນ. ຫຼາຍໆຄົນມັກຂໍ້ຫ້າ ອາຈານ. ແຮ່ງໃກ້ສົງການຊ້ຳເນາະ. ຫຼາຍໆຄົນກໍຂໍ້ສີ່ວ່າຊັ້ນ ມັກຕົວະຫຼານນ້ອຍ. ແຕ່ຂໍ້ອື່ນກໍພໍໄດ້ຢູ່ດອກ. ນີ້ຄືກັນເລີຍ ເຈົ້າມະຫານາມະຖາມວ່າ ແມ່ນຜູ້ໃດຊື່ວ່າອຸບາສົກ? ພະພຸດທະເຈົ້າກໍບອກວ່າ ຜູ້ເຖິງພະພຸດ ພະທຳ ພະສົງເປັນທີ່ເພິ່ງ. ເຮົາຈະເອົາຜູ້ໃດຜູ້ໜຶ່ງເປັນທີ່ເພິ່ງ ເຮົາຕ້ອງຮູ້ຄຸນຂອງເພິ່ນແມ່ນບໍ່? ກໍຄືຜູ້ຮູ້ຄຸນຂອງພະພຸດ ພະທຳ ພະສົງນັ້ນເອງເນາະ. ລາວກໍເລີຍຖາມຕໍ່ວ່າ ຂ້າແຕ່ພະອົງຜູ້ຈະເລີນ ແລະ ອຸບາສົກເຊັ່ນໃດຈຶ່ງຊື່ວ່າອຸບາສົກຜູ້ມີສິນ? ພະຜູ້ມີພະພາກເຈົ້າກໍບອກວ່າ ອຸບາສົກຜູ້ເວັ້ນຂາດຈາກການຂ້າສັດ, ຈາກການລັກຊັບ, ຈາກການປະພຶດຜິດໃນກາມ, ຈາກການເວົ້າຕົວະ ແລະ ການດື່ມນ້ຳເມົາ ຄືສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດ. ນີ້ຮຽກວ່າອຸບາສົກຜູ້ມີສິນ. ເມື່ອກີ້ນີ້ໄດ້ຍິນເວົ້າແລ້ວ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ແມ່ນບໍ່? ຂ້ານ້ອຍ ເພິ່ນວ່າ ຂໍສະມາທານ ຖືເອົາເຊິ່ງການງົດເວັ້ນຈາກການເຮັດຊີວິດສັດອື່ນໃຫ້ຕົກລ່ວງ. ບໍ່ຮູ້ຊິເຮັດຕາມແທ້ບໍ່? ຍຸງພັດຍຸງຫຼາຍເນາະ ແມ່ແປມເນາະ. ໂອ້ ຍຸງອີ່ຫຍັງວ່າຫຼາຍຂະໜາດເນາະ. ວ່າແມ່ນອິນເດຍຫຼາຍແລ້ວ ມານີ້ຫຼາຍກວ່າອິນເດຍອີກ. ຢູ່ອິນເດຍຈົນນອນບໍ່ໄດ້ ນັ່ງບໍ່ໄດ້. ນັ່ງປຶບມັນກໍກັດລະໂຕບັກໃຫຍ່. ແຕ່ຢູ່ນີ້ນີ້ເປັນເຜິ້ງເລີຍ. ໄປນອນຢູ່ຫ້ອງພະເພິ່ນ ເປີດປະຕູ ຫຼົງເປີດປະຕູ ບໍ່ໄດ້ປິດມຸ້ງລວດ. ບໍ່ຮອດ 5 ນາທີເຕັມຫ້ອງເລີຍ. ບໍ່ໄດ້ນອນໝົດຄືນ ປັດຍຸງ. ບາງເທື່ອກໍໃຈຮ້າຍນະ ຢາກຕົບມັນຢູ່ເດ້ເນາະ. ແຕ່ວ່າເຮົາສະມາທານແລ້ວເດ້. ສະມາທານແປວ່າຖືເອົາໄປປະຕິບັດໂດຍດີ. ສະມາທິຍາມິ ຂ້າພະເຈົ້າຂໍສະມາທານຖືເອົາໄປປະຕິບັດໂດຍດີ. ຈາກການຂ້າສັດ ລັກຊັບ ປະພຶດຜິດໃນກາມ ເວົ້າຕົວະ ດື່ມນ້ຳເມົາທັງໝົດນັ້ນ ແບບນີ້ຈຶ່ງເອີ້ນວ່າອຸບາສົກຜູ້ມີສິນເນາະ. ບາງເທື່ອກໍນັບຖືພະພຸດ ພະທຳ ພະສົງຢູ່ດອກ ແຕ່ວ່າສິນຍັງບໍ່ບໍລິບູນ ກໍມີຫຼາຍແມ່ນບໍ່? ກໍມີຫຼາຍ. ເຈົ້າມະຫານາມະກໍເລີຍຖາມຕໍ່ໄປອີກວ່າ ຂ້າແຕ່ພະອົງຜູ້ຈະເລີນ ແມ່ນຜູ້ໃດເຮັດແຕ່ປະໂຫຍດຕົນເອງ ບໍ່ເຮັດປະໂຫຍດຄົນອື່ນເລີຍ? ອຸບາສົກແບບໃດເຮັດແຕ່ປະໂຫຍດຕົນເອງ ບໍ່ເຮັດປະໂຫຍດທ່ານ? ພະຜູ້ມີພະພາກເຈົ້າກໍເລີຍຕັດວ່າ ມະຫານາມະ, ອຸບາສົກບາງຄົນໃນໂລກນີ້ ມີສັດທາດ້ວຍຕົນເອງ ແຕ່ບໍ່ຂົນຂວາຍໃຫ້ຄົນອື່ນມີສັດທານຳ. ຕົວເອງມີສັດທາດີໆໃນພະພຸດ ພະທຳ ພະສົງນີ້ ແຕ່ເວົ້າເລື່ອງຄົນອື່ນຂຶ້ນມາ ແລ້ວແຕ່ເຂົາ ຢ່າເຂົາເຖາະ ເອົາຕົວເອງລອດເປັນຍອດດີ. ມີບໍ່ຄົນແບບນີ້? ມີເນາະ ມີເດ້. ເຂົາເອີ້ນວ່າຕັດຊ່ອງນ້ອຍແຕ່ພໍໂຕ ລວມໂຕກໍໄປແລ້ວເຮົານີ້ ຄົນ ຄົນອື່ນຢ່າເຂົາ ມີແມ່ນບໍ່? ບາງຄົນມີສັດທາແລ້ວໃດ໋ ແຕ່ບໍ່ຍອມຂົນຂວາຍໃຫ້ໝູ່ມີສັດທານຳ. ອຸບາສົກບາງຄົນໃນໂລກນີ້ມີສິນດ້ວຍຕົນເອງ ບໍ່ຂົນຂວາຍໃຫ້ຄົນອື່ນມີສິນນຳ. ຕົວເອງກໍມີສິນດີໆ ແຕ່ຄົນອື່ນກໍຢ່າເຂົາ. ອຸບາສົກບາງຄົນໃນໂລກນີ້ຍິນດີໃນການໃຫ້ທານດ້ວຍຕົນເອງ ແຕ່ບໍ່ຂົນຂວາຍໃນການໃຫ້ຄົນອື່ນຍິນດີໃນການໃຫ້ທານນຳ. ຕົວເອງກໍໃຫ້ທານດີແລ້ວແຫຼະ ແຕ່ວ່າຄົນອື່ນກໍຢ່າເຂົາ ຊວນກໍບໍ່ຊວນ. ແມ່ແປມຊວນບໍ່ນີ້ນະ? ໄດ້ຊວນຢູ່ບໍ່? ຊວນຢູ່ເນາະ. ເລົ່າເນາະ ເລົ່າ ນີ້ເອີ້ນວ່າການຊັກຊວນ. ບາງຄົນນີ້ເຮັດໄດ້ເດ້ ແຕ່ວ່າບໍ່ຂົນຂວາຍໃນການໃຫ້ໝູ່ໄດ້ເຮັດໃຫ້ທານເໝືອນກັນກັບຕົນ. ອຸບາສົກບາງຄົນໃນໂລກນີ້ຍິນດີໃນການເຫັນພະສົງ ຍິນດີໃນການເຂົ້າໄປໃກ້ພະສົງດ້ວຍຕົນເອງ ແຕ່ບໍ່ຂົນຂວາຍໃຫ້ຄົນອື່ນຍິນດີໃນການໄດ້ເຫັນພະສົງເໝືອນກັນກັບຕົນ. ຕົວເອງໄດ້ເຫັນພະສົງ ໄດ້ເຫັນຜູ້ມີສິນແລ້ວ ໄດ້ເຂົ້າໃກ້ຜູ້ມີສິນແລ້ວ ແຕ່ບໍ່ຍອມຂົນຂວາຍໃຫ້ໝູ່ໄດ້ເຮັດນຳເໝືອນກັນກັບຕົນ. ອຸບາສົກບາງຄົນໃນໂລກນີ້ ເປັນຜູ້ທີ່ຍິນດີໃນການຟັງທຳດ້ວຍຕົນເອງ ແຕ່ບໍ່ຂົນຂວາຍໃນການໃຫ້ຄົນອື່ນໄດ້ຟັງທຳເໝືອນກັນກັບຕົນ. ຮູ້ແລ້ວວ່າການຟັງທຳມັນເປັນຄວາມດີ ມັນເປັນສິ່ງທີ່ເປັນປະໂຫຍດ ມັນເປັນສິ່ງທີ່ຄວນເຮັດ ແຕ່ຕົວເອງບໍ່ຍອມຂົນຂວາຍໃຫ້ໝູ່ໄດ້ຟັງທຳເໝືອນກັນກັບຕົນ. ອຸບາສົກບາງຄົນໃນໂລກນີ້ ຈື່ທຳມະ ຂົນຂວາຍໃນການຈື່ຈຳທຳມະດ້ວຍຕົນເອງແລ້ວ ແຕ່ບໍ່ຂົນຂວາຍໃຫ້ຄົນອື່ນໄດ້ຈື່ຈຳເໝືອນກັນກັບຕົນ. ບາງຄົນເນາະ ຕອນຟັງທຳກໍເໝືອນຈະເຂົ້າໃຈດີ ລຸກຂຶ້ນປຶບ ຈັກເພິ່ນເວົ້າເລື່ອງຫຍັງເມື່ອກີ້ນີ້ ຫາຍກ້ຽງເລີຍ. ເປັນແບບຊັ້ນບໍ່ແມ່ເພັດເນາະ? ອາດຕະມາໄປເທດຢູ່ອຸບົນ ກໍມີສີ່ຫ້າເຖົ້າ ເພິ່ນໄປນັ່ງຟັງບັກດົນໆ ໄດ້ເປັນ 2 ຊົ່ວໂມງ ເພິ່ນກໍນັ່ງຟັງຢູ່ຫັ້ນແຫຼະ. ອາດຕະມາກໍເທດແລ້ວຈົບເອວັງລະ ລົງມາ ໂອ້ຍ ພະຄຸນເຈົ້າ ເພິ່ນວ່າ ຈັ່ງແມ່ນເທດມ່ວນເອົາຮ້າຍ ເພິ່ນວ່າເດ້ ມາຍ້ອງຫັ້ນນະ ບໍ່ເຄີຍຟັງຈັກເທື່ອເທດແບບນີ້ນະ. ອາດຕະມາມັກຂຶ້ນຄາຖາ ແລ້ວເອົາຄາຖາມາອະທິບາຍ ຍົກເລື່ອງລາວມາເວົ້າສູ່ຟັງຊີ້ນະ. ເພິ່ນວ່າເພິ່ນບໍ່ເຄີຍຟັງຈັກເທື່ອເທດແບບນີ້ນະ ເພິ່ນວ່າ ມ່ວນຄັກ ເພິ່ນວ່າ. ແມ່ນແທ້ບໍ່ແມ່ໃຫຍ່? ແມ່ນ. ອາດຕະມາເທດຫຍັງໃຫ້ຟັງລະ? ຫຼຽວເບິ່ງໜ້າກັນໄດ້ສີ່ຫ້າເຖົ້າພຸ້ນນະ. ບັດນີ້ຈຳບໍ່ໄດ້ຈັກເມັດ ເພິ່ນວ່າ. ໂອ້ຍ ຄັນເທື່ອໜ້າບໍ່ຕ້ອງມາຍ້ອງອາດຕະມາເດີ ກໍເລີຍວ່າ. ປານນັ້ນບອກວ່າເທດຄັກ ເທດມ່ວນ ຈື່ບໍ່ໄດ້ຈັກເມັດ. ຫຼາຍໆຄົນເປັນແບບນີ້ອີ່ຫຼີ ຕອນຟັງ ເຂົ້າໃຈນະເນາະ ເໝືອນກັບວ່າຈະເອົາໄປປະຕິບັດໄດ້ພ້ອມພຸ້ນນະ. ບາດເພິ່ນຈົບ ລຸກຂຶ້ນປັບ ຫາຍກ້ຽງ ເໝືອນກັບເອົາຂອງວາງໄວ້ເທິງໜ້າຕັກ ລຸກຂຶ້ນລະຫາຍເລີຍ. ແບບນີ້ກໍມີເດ້. ບາງຄົນນີ້ນະ ຈື່ພ້ອມບາດນີ້ ຈື່ໄດ້ເອົາໄປເວົ້າໃຫ້ໝູ່ຟັງໄດ້ ແຕ່ບໍ່ຍອມຂົນຂວາຍໃນການໃຫ້ຄົນອື່ນໄດ້ຈື່ຈຳເໝືອນກັນກັບຕົນ. ບາງຄົນມີອຸບາຍໃນການຈື່ ຄັນສົມມຸດວ່າມີຕົວອັກສອນຫຼາຍໆ ມັນຈື່ຍາກແມ່ນບໍ່? ຄືຜູ້ເຖົ້າບູຮານນະ ເພິ່ນເລີຍມັກຫຍໍ້ເອົາໄວ້ ຢ່າງເຊັ່ນ ອຸອາກະສະ ເຄີຍໄດ້ຍິນບໍ່ຄາຖານີ້? ມັນມີຢູ່ລົດພ້ອມບໍ່ນີ້? ໄປໃຫ້ເຂົາເຈີມມາລຽບຮ້ອຍແລ້ວແມ່ນບໍ່? ອຸອາກະສະ ຄາຖາຫົວໃຈເສດຖີ ເພິ່ນວ່າ ລວຍ ເພິ່ນວ່າເດ້. ອາດຕະມາເຄີຍເຈີມໃຫ້ເຂົາເຈົ້າພ້ອມເດ້ ຂຽນເປັນຕົວທຳເນາະ ແລ້ວກໍເຈີມລົດຫັ້ນນະ ສະໄໝຢູ່ວັດບ້ານ ບ້ານອາດຕະມາພຸ້ນດອກ. ບາດມາສຶກສາທຳມະແລ້ວ ອ້າວ ເພິ່ນມາຫຍໍ້ຊື່ໆ ອຸ ກໍມາຈາກອຸດຖານະສຳປະທາ ຂະຫຍັນໝັ່ນພຽນບໍ່ກຽດຄ້ານ. ອາ ກໍອາຣັກຂະສຳປະທາ ຕ້ອງຮູ້ຈັກຮັກສາ. ບໍ່ແມ່ນຫາໄດ້ຫຼາຍຢູ່ ແຕ່ວ່າຮັກສາບໍ່ເປັນ ກ້ຽງຄືກັນ ໝົດຄືກັນເດ້. ຮູ້ຈັກຮັກສາ ເຮັດແນວໃດພະລາຊາຊິບໍ່ຍຶດນະ? ໂຈນຊິບໍ່ຂະໂມຍ ໄຟຊິບໍ່ໄໝ້ ນ້ຳຊິບໍ່ຖ້ວມ ລູກເຕົ້າຊິບໍ່ລ້າງບໍ່ຜານ ຕ້ອງຮູ້ຮັກສາ. ກະ ກໍມາຈາກກັນລະຍານະມິດຕະຕາ ຄົບມິດດີ. ຈະໄປຄົບຄົນທີ່ເຂົາຊວນເຮົາໄປທາງເສື່ອມ ຊວນໄປຫຼິ້ນການພະນັນ ຊວນໄປທ່ຽວກາງຄືນ ທ່ຽວຜູ້ຍິງເປັນຕົ້ນນະ. ການບໍ່ຄົບຄົນພານ ການຄົບກັນລະຍານະມິດ ຄົນມີສັດທາ ມີສິນ ມີຈາຄະ ມີປັນຍາ. ສະມະຊີວິຕາ ສະມາຈາກສະມະຊີວິຕາ ການໃຊ້ຊີວິດພໍພຽງ, ຟຸມເຟີ້ເກີນໄປກໍບໍ່ໄດ້. ລາຍຈ່າຍເກີນລາຍຮັບທຸກແມ່ນບໍ່? ລາຍຮັບຕ້ອງຫຼາຍກ່ອນລາຍຈ່າຍ, ລາຍຈ່າຍຕ້ອງໜ້ອຍກ່ອນລາຍຮັບ. ຕ້ອງໄດ້ໃສ່ໃຈແບບນີ້. ເອີ້ນວ່າໃຊ້ຊີວິດພໍພຽງ. ບາງຄົນກໍຂີ້ຖີ່ເກີນໄປ ທຸກ, ມີເງິນແຕ່ວ່າທຸກ ອັນແນວດີໆກໍບໍ່ຄ່ອຍໄດ້ກິນ, ເສື້ອຜ້າດີໆກໍບໍ່ຄ່ອຍໄດ້ໃຊ້. ອັນນີ້ກໍບໍ່ໄດ້ເນາະ. ເນ່ຍ ເພິ່ນໄປຫຍໍ້ໄວ້ຢ້ານຈື່ຍາກ. ຄັນຊິໄປບອກວ່າ ອຸດຖານະສຳປະທາ ອາຣັກຂະສຳປະທາ ກັນລະຍານະມິດຕະຕາ ສະມະຊີວິຕາ ໂອ້ຍ ມັນຈື່ຍາກຫຼາຍໂພດ. ອຸອາກະສະ ງ່າຍບໍ່? ຄາຖາຫົວໃຈເສດຖີ ຈື່ເດີ. ລອງໄປທ່ອງເບິ່ງ ອຸອາກະສະ ອຸອາກະສະ ທ່ອງລ້າໆບໍ່ໄດ້ ຕ້ອງເຮັດຕາມພ້ອມເພິ່ນເນ່ຍ ຈັ່ງຄ່ອຍຊິເປັນເສດຖີໄດ້. ນີ້ ຜູ້ເຖົ້າສະໄໝກ່ອນເພິ່ນເຮັດແບບນີ້ເດ້ ເຮັດແບບນີ້ເນາະ. ຄັນຊັ້ນ ບາງຄົນນີ້ເຂົາຈື່ໄດ້ແລ້ວ ມີວິທີໃນການຈື່ ແລະ ຂົນຂວາຍໃຫ້ໝູ່ໄດ້ຈື່ເໝືອນກັນກັບຕົນ. ແລະ ອຸບາສົກບາງຄົນໃນໂລກນີ້ພິຈາລະນາທຳ ເຂົ້າໃຈທຳມະ ນຳໄປປະພຶດປະຕິບັດໄດ້ແລ້ວ ແຕ່ບໍ່ຂົນຂວາຍໃນການໃຫ້ໝູ່ໄດ້ພິຈາລະນາທຳ ໄດ້ນຳໄປປະພຶດປະຕິບັດນຳ. ນີ້ແຫຼະມະຫານາມະ ຮຽກວ່າຜູ້ເຮັດປະໂຫຍດຕົນ ບໍ່ເຮັດປະໂຫຍດທ່ານ. ອັນນີ້ໄດ້ປະໂຫຍດຕົນເອງ. ເຈົ້າມະຫານາມະກໍໄດ້ຖາມຕໍ່ໄປວ່າ ຂ້າແຕ່ພະອົງຜູ້ຈະເລີນ ແລະ ບຸກຄົນເຊັ່ນໃດ ອຸບາສົກເຊັ່ນໃດ ເຮັດທັງປະໂຫຍດຕົນປະໂຫຍດທ່ານຂ້ານ້ອຍ? ມະຫານາມະ ປາດຖະໜາເຫັນຜູ້ມີສິນດ້ວຍຕົນເອງ ກໍຍັງປາດຖະໜາໃຫ້ຄົນອື່ນໄດ້ເຫັນຜູ້ມີສິນເໝືອນກັນກັບຕົນ. ຍິນດີໃນການຟັງທຳດ້ວຍຕົນເອງ ກໍຂົນຂວາຍໃນການທີ່ຈະໃຫ້ຄົນອື່ນໄດ້ຟັງທຳເໝືອນກັນກັບຕົນ. ເປັນຜູ້ຊົງຈຳທຳເອົາໄວ້ໄດ້ ພິຈາລະນາເນື້ອຄວາມແຫ່ງທຳ ແລະ ເຂົ້າໃຈແຈ່ມແຈ້ງໃນທຳ ນຳໄປປະພຶດປະຕິບັດໃຫ້ສົມຄວນແກ່ທຳໄດ້ແລ້ວ ກໍຂົນຂວາຍໃຫ້ຄົນອື່ນໄດ້ເຮັດເໝືອນກັນກັບຕົນ. ນີ້ແຫຼະມະຫານາມະ ຮຽກວ່າຜູ້ເຮັດປະໂຫຍດຕົນພ້ອມ ປະໂຫຍດທ່ານພ້ອມ. ຄັນຊັ້ນພວກເຮົາໃນມື້ນີ້ຄືຄອບຄົວຂອງເພິ່ນເນາະ ເພິ່ນເຮັດຜູ້ດຽວໄດ້ບໍ່ນີ້ນະ? ໂອ້ຍ ກໍໄດ້ຢູ່ເດ້ ອາດຕະມາວ່າ. ບໍ່ບອກໃຜກໍໄດ້ເນາະ ແມ່ແປມເນາະ. ບໍ່ບອກໃຜກໍໄດ້ບຸນໄດ້ຕົວເອງນີ້ແຫຼະ ກໍເຮັດໄດ້ຫັ້ນແຫຼະ. ເອົ້າ ສະຖານທີ່ຂ້ອຍກໍມີໃຫ້ເພິ່ນພັກແຫຼະ ແມ່ນບໍ່? ອາຫານຂ້ອຍກໍມີແຫຼະ ຂ້ອຍກໍມີຫູພໍຟັງທຳໄດ້ຢູ່ ແມ່ນບໍ່? ຂ້ອຍບໍ່ຂົນຂວາຍກໍໄດ້ ແຕ່ວ່າບໍ່ ຂ້ອຍຕ້ອງເອົາປະໂຫຍດສູງສຸດ. ປະໂຫຍດຂ້ອຍ ຂ້ອຍກໍຕ້ອງໄດ້ ປະໂຫຍດຄົນອ້ອມຂ້າງ ພໍ່ແມ່ພີ່ນ້ອງເພື່ອນມິດສະຫາຍ ຂ້ອຍກໍຕ້ອງໄດ້. ນີ້ເອີ້ນວ່າຜູ້ເຮັດປະໂຫຍດຕົນປະໂຫຍດທ່ານ. ຄົນແບບນີ້ຫາຍາກ ແຕ່ເຮົາກໍເປັນຜູ້ໜຶ່ງໃນນັ້ນ ໃນການຂົນຂວາຍໃຫ້ມີກິດເຊັ່ນນັ້ນເກີດຂຶ້ນນະ. ບາງເທື່ອຄັນຟັງສາມແມ່ລູກໜຶ່ງເນາະ ມັນກໍບໍ່ຄັກປານໃດ ໄດ້ຟັງທຳສາມແມ່ລູກເນາະ. ແຕ່ຄັນມີຫຼາຍໆຄົນມາຟັງທຳນຳ ມັນກໍຄືວ່າຄັກຂຶ້ນ. ເປັນບັນຍາກາດໜຶ່ງ ໂຕເອງກໍປື້ມປີຕິຍິນດີວ່າ ເຮົາມີສ່ວນເນາະ ໃນການເຮັດໃຫ້ພໍ່ນັ້ນໃຫ້ແມ່ນັ້ນໄດ້ຟັງທຳເນາະ ໄດ້ມີສັດທາເນາະ ໄດ້ໃຫ້ທານເນາະ. ກຸສົນເພີ່ມບໍ່? ກຸສົນກໍເພີ່ມພູນຂຶ້ນໃນໃຈຂອງພວກເຮົາ. ສະນັ້ນ ມື້ນີ້ເຈົ້າພາບເຈົ້າສັດທາເພິ່ນກໍເລີຍມີຄວາມປະສົງ ຢາກໄດ້ປະໂຫຍດຕົນນຳ ປະໂຫຍດທ່ານນຳ ຢາກໃຫ້ສະຖານທີ່ຂອງເພິ່ນນີ້ເປັນສະຖານທີ່ອັນເປັນບ່ອນປູກບຸນຂອງທຸກຄົນ ກໍເລີຍຊັກຊວນອວນຕ້ານຍາດໂຍມ ເພື່ອນມິດສະຫາຍ ໄດ້ອາລາທະນານິມົນຄູບາອາຈານມາແລ້ວ ກໍໃຫ້ໄດ້ປະໂຫຍດສູງສຸດ. ເມື່ອຄືນນີ້ກໍຟັງທຳຈົນເດິກເດ້ເນາະ ຈົນ 10 ໂມງປາຍນະ. ຜູ້ໃດບໍ່ໄດ້ມາເມື່ອຄືນ ອະນຸໂມທະນາເອົາເດີ ໄຟດັບອີກຕ່າງຫາກ. ເພິ່ນວ່າ ໂອ້ຍ ອາຈານແຊມໂທດ ເທດຈົນນ້ຳບໍ່ໄຫຼ ໄຟກໍດັບ. ມື້ກ່ອນໜ້າລົງມາຈາກສະໜາມບິນ ອອກປະຕູມາປຶບ ໄຟດັບປັບ. ມື້ນີ້ກໍອີກ ເທດບໍ່ທັນຈົບ ໄຟດັບ. ແຕ່ມື້ຄືນນີ້ເນາະ ຫວັງວ່າມື້ນີ້ຈະບໍ່ດັບເທື່ອ. ເມື່ອກີ້ນີ້ໄດ້ຂຶ້ນຄາຖາ ຄາຖາໜຶ່ງ ທີ່ພະສຳມາສຳພຸດທະເຈົ້າຕັດປາລົບພະເຈົ້າປະເສນທີ່ກຸສົນເອົາໄວ້. ອັດຕານັນເຈ ປິຍັງ ຊັນຍາ ນະນັງ ປາເປນະ ສັງຍຸເຊ ນະຫິຕັງ ສຸລະພັງ ໂຫຕິ ສຸຂັງ ທຸຄະຕະກາລິນາ ເປັນຕົ້ນ. ເລື່ອງລາວເຄີຍເກີດຂຶ້ນໃນສະໄໝພຸດທະການ, ພະສຳມາສຳພຸດທະເຈົ້າປະທັບຢູ່ທີ່ວັດພະເຊຕະວັນ. ອາຣາມຂອງທ່ານອະນາຖະບິນດິກະຄະຫະບໍດີ. ວັດພະເຊຕະວັນເນ່ຍເປັນວັດທີ່ມີຊື່ສຽງທີ່ສຸດເລີຍ. ເປີດພະໄຕປິດົກທຸກເຫຼັ້ມຕ້ອງມີວັດພະເຊຕະວັນ. ເປັນວັດທີ່ອະນາຖະບິນດິກະເສດຖີສະຫຼະຊັບ 54 ໂກດສ້າງຂຶ້ນ. ໂອ້ 54 ໂກດເທົ່າໃດນີ້ນະແມ່ແປມ? ໂກດໜຶ່ງ 10 ລ້ານ, 54 ໂກດກໍ 540 ລ້ານ. ແຕ່ວ່າມັນບໍ່ແມ່ນລ້ານຂອງເຮົາທຳມະດາ, ສະໄໝກ່ອນເຂົາເອົາເງິນເອົາທອງເຮັດເງິນເຂົາເຈົ້າ, ເຂົາເອີ້ນວ່າກະຫາປະນະ. ກະຫາປະນະໜຶ່ງນີ້ນະ ຕ້ອງເອົາໃຊ້ທອງຄຳ 1 ບາດ, ເງິນ 1 ບາດ, ທອງແດງ 2 ບາດ, ລວມເປັນ 4 ບາດ ແລະເອົາເຫຼັກເອົາຫຍັງໜ້ອຍໜຶ່ງໄປກົວນີ້ແຫຼະ ເອົາໄປໃສ່ໃຫ້ມັນຕິດກັນ ໄປຫຼອມອອກມາ ເອີ້ນວ່າໜຶ່ງກະຫາປະນະ. ໜຶ່ງກະຫາປະນະນີ້ສ່ຳກັບ 4 ບາດ. ບາດໜຶ່ງເອີ້ນວ່າຫ້າມາສົກ. ເຄີຍໄດ້ຍິນຄຳວ່າຫ້າມາສົກບໍ່? ພະພິກຂຸສົງນີ້ນະ ລັກຂອງເຂົາເທົ່າລາຄາຫ້າມາສົກເປັນອາບັດປາລາຊິກ. ບາດໜຶ່ງຫັ້ນນະ ຫ້າມາສົກຄືບາດໜຶ່ງ ບໍ່ແມ່ນບາດໄທໃດ໋. ບາດໜຶ່ງຄືບາດສະໄໝພຸດທະການ. ຄັນລັກຂະໂມຍຂອງຫ້າມາສົກ ຢ່າງເຊັ່ນອາດຕະມານີ້ ໄປເຫັນກະບອກນ້ຳເຂົາມີລາຄາຫ້າມາສົກ ປ້າ ງາມແທ້ ຫຼຽວຊ້າຍຫຼຽວຂວາບໍ່ເຫັນໃຜຍົກ ເປັນປາລາຊິກແລ້ວ. ວາງລົງກໍບໍ່ສາມາດເຮັດໃຫ້ກາຍເປັນພະຄືເກົ່າໄດ້ ເປັນປາລາຊິກລຽບຮ້ອຍ. ຈັບຊື່ໆຕ້ອງອາບັດທຸກກົດແລ້ວເດ້. ເຮັດໃຫ້ມັນຕິງ ເປັນທຸລະໄຈ, ຍົກຂຶ້ນວິດພື້ນ ເປັນປາລາຊິກ, ບໍ່ແມ່ນພະອີກຕໍ່ໄປແລ້ວ. ເຖິງຈະເອົາໄປຄືນເຂົາກໍບໍ່ມີຄວາມໝາຍແລ້ວ ບໍ່ມີຄວາມໝາຍ. ລາຄາໜ້ອຍຂະໜາດລາຄາພະນີ້ເນາະ, ຄວາມເປັນພະນີ້ 1 ບາດເອງໄດ໋ນີ້ໄດ໋. ສະນັ້ນນະ ເງິນສະໄໝກ່ອນນີ້ ຫາກທຽບກັບປັດຈຸບັນ ອັນນີ້ຄິດໄລ່ລາຄາທອງຄຳມາທຽບເດີ້ ບາດໜຶ່ງຈັກໝື່ນແລ້ວດຽວນີ້? ຮອດ 70,000 ຫຼືຍັງ? ຮອດແລ້ວຫວາ? ລົງແລ້ວຫວາ? 60,000 ບໍ່? ຄັນ 60,000 ກໍສ່ຳ ກະຫາປະນະໜຶ່ງກໍປະມານ 6,000 ບາດ 7,000 ບາດ. ລອງຄິດໄລ່ເບິ່ງບາດນີ້ 540 ລ້ານ ກະຫາປະນະ ເອົາໄປທຽບມັນເປັນເງິນເທົ່າໃດ? ເອົາຄູນພັນເນາະ ຄູນພັນ ຄູນ 6,000 ເຂົ້າໄປ ກໍໄປໄລ່ເອົາວ່າລວຍສ່ຳໃດ. ທ່ານເສດຖີຄົນນີ້ສະຫຼະຊັບສ່ຳຫັ້ນລະຊື້ ສ້າງ ແລະ ສະຫຼອງ ຈັ່ງຄ່ອຍໄດ້ວັດພະເຊຕະວັນ. ຖາມວ່າເປັນຫຍັງລາວຄືເຮັດໄດ້ຂະໜາດນັ້ນ? ລາວໄປຟັງທຳມາ ໄປຟັງທຳເທື່ອດຽວ ບັນລຸເປັນພະໂສດາບັນ. ນິມົນພະພຸດທະເຈົ້າວ່າ ຂໍພະອົງຈົ່ງສະເດັດຈາກເມືອງລາຊະຄຶໄປສູ່ເມືອງສາວັດຖີ. ພະພຸດທະເຈົ້າກໍບອກວ່າ ພະພຸດທະເຈົ້າທັງຫຼາຍຍິນດີໃນສຸນຍາຄານເດ້, ຍິນດີໃນການເຂົ້າຊານ, ຍິນດີໃນການຢູ່ໃນສະຖານທີ່ງຽບສະຫງັດ. ໂດຍ ຂ້ານ້ອຍຈະຮູ້. ກັບໄປລາວກໍໄປຊື້ສວນຂອງເຈົ້າເຊດ, ໄປຊື້ໄປໃນການຊື້ຂອງລາວ ເອົາເງິນ 18 ໂກດໄປກອງ 180 ລ້ານກະຫາປະນະ ເອົາໄປກອງລຽນໄປນຳພື້ນທີ່ເກືອບກິໂລໜຶ່ງ ອັນດິນທີ່ລາວຊື້ຫັ້ນນະ ລຽນໝົດເລີຍ. ຍັງເຫຼືອບ່ອນນ້ອຍໆໜຶ່ງ ສ່ຳປະຕູທາງເຂົ້ານີ້ແຫຼະ. ເຈົ້າເຊດກໍເລີຍໄປຂໍ ໃຫ້ຂ້ອຍຂໍເຮັດນຳຊາ ແຕ່ວ່າໃຫ້ໃສ່ຊື່ຂ້ອຍເດີ ລາວວ່າ ຂໍອອກສົ້ມປະຕູໜ້ອຍໜຶ່ງ ໃຫ້ໃສ່ຊື່. ອະນາຖະບິນດິກະເສດຖີລາວກໍບອກ ບໍ່ເປັນຫຍັງ ໃສ່ຊື່ເຈົ້າໂລດ ແຕ່ຂ້ອຍອອກໄປລະ 18 ໂກດ. ແລ້ວກໍໄປໃສ່ຊື່ ລາວກໍເລີຍໄດ້ຊື່ວ່າສວນຂອງເຈົ້າເຊດ ວັດເຊຕະວັນ. ເຊຕະກໍເຈົ້າເຊດນັ້ນແຫຼະ, ວັນ ວັນກໍຄືວັນນະ ຄືປ່າ ຫຼື ສວນເນາະ. ພະຜູ້ມີພະພາກເຈົ້າປະທັບຢູ່ຫັ້ນ. ພະເຈົ້າປະເສນທິໂກສົນເປັນພະລາຊາຜູ້ຄອບຄອງແຄວ້ນກາສີ ແລະ ແຄວ້ນໂກສົນສະໄໝນັ້ນ. ແຕ່ອົງນີ້ກະມີສັດທາ ມີພະລາຊະສັດທາດີໆເນາະ. ມື້ສຸດທ້າຍເພິ່ນ ກ່ອນເພິ່ນຈະຕາຍ ເພິ່ນເຂົ້າໄປເຝົ້າພະສຳມາສຳພຸດທະເຈົ້າ. ເພິ່ນກະເອົາປາກໄປຈູບພະບາດພະສຳມາສຳພຸດທະເຈົ້າ ມື້ເພິ່ນຈະຕາຍນະ. ພຸດທະເຈົ້າກໍຖາມວ່າ ເຈົ້າອາໄສອີ່ຫຍັງຈຶ່ງເຮັດແບບນີ້? ຮ່າງກາຍອັນເນົ່າເປື່ອຍເປັນທຳມະດານີ້ ເຈົ້າອາໄສອີ່ຫຍັງຈຶ່ງເຮັດໄດ້ຂະໜາດນີ້? ເພິ່ນກໍເວົ້າສູ່ຟັງຫຼາຍອັນຫຼາຍປະການວ່າເພິ່ນມີຄວາມເຫຼື້ອມໃສໃນພະພຸດທະເຈົ້າ. ອາດຈະບໍ່ຂໍເວົ້າລາຍລະອຽດ. ມີຂໍ້ໜຶ່ງທີ່ເພິ່ນບອກແລ້ວໜ້າຄິດເຫຼືອເກີນ. ເພິ່ນບອກວ່າ ຂ້າແຕ່ພະອົງຜູ້ຈະເລີນ, ຂ້າພະບາດນີ້ນະ ເປັນພະລາຊາ ຜູ້ຄອບຄອງແຄວ້ນກາສີ ແລະ ແຄວ້ນໂກສົນ, ສາມາດສັ່ງຂ້າຄົນທີ່ຄວນຂ້າໄດ້, ສາມາດສັ່ງຮິບຄົນທີ່ຄວນຮິບໄດ້, ສັ່ງເນລະເທດຄົນທີ່ຄວນເນລະເທດໄດ້. ແຕ່ເຖິງຈັ່ງຊັ້ນກໍຕາມ, ຂ້າພະບາດເຂົ້າໄປໃນສະຖານທີ່ວິນິດໄສຄະດີ, ເຂົ້າໄປສານຫັ້ນນະ, ທັງໆທີ່ຂ້າພະບາດນີ້ກ່າວຖ້ອຍຄຳຢູ່, ຍັງມີຄົນເວົ້າສອດຂຶ້ນໃນລະຫວ່າງ, ເວົ້າສອດຂຶ້ນໃນລະຫວ່າງ. ແຕ່ຂ້າພະບາດນີ້ໄດ້ເຫັນພະຜູ້ມີພະພາກເຈົ້າສະແດງທຳທ່າມກາງບໍລິສັດເປັນພັນ. ແມ້ແຕ່ພິກຂຸອົງໜຶ່ງໄອຂຶ້ນມາ, ພິກຂຸທີ່ຢູ່ຂ້າງໆກໍຍັງໄປສະກິດວ່າ, ທ່ານຜູ້ມີອາຍຸ, ທ່ານຢ່າສົ່ງສຽງດັງ, ເວລານີ້ເປັນເວລາຟັງທຳ, ຢ່າໃຫ້ເສຍການຟັງທຳຂອງຄົນອື່ນ. ນີ້ແຫຼະ ຂ້າແຕ່ພະອົງຜູ້ຈະເລີນ, ຂ້ານ້ອຍຈຶ່ງມີຄວາມເຫຼື້ອມໃສຢ່າງແຮງກ້າໃນພະພຸດທະເຈົ້າ. ວ່າເປັນໄປໄດ້ແນວໃດ ຄົນທີ່ເຄົາລົບພະພຸດທະເຈົ້າຈົນບໍ່ກ້າເວົ້າພຸ້ນນະ, ຈົນບໍ່ພາກັນເວົ້າເຄົາລົບໃນພະພຸດທະເຈົ້າ, ເຄົາລົບໃນທຳຄຳສອນຂອງພະອົງ. ຂ້ານ້ອຍນີ້ນະ ຊິຂ້າເຂົາກໍໄດ້ນະ, ຕອນນັ້ນເຂົາຍັງບໍ່ໄດ້ຄວາມເຄົາລົບໃນຂ້ານ້ອຍເລີຍນະ. ເຫັນບໍ່? ໜ້າອັດສະຈັນແບບນີ້ ກໍເລີຍເຄົາລົບໃນພະພຸດທະເຈົ້າ. ສະໄໝກ່ອນນະ ເຂົາຟັງທຳເປັນພັນໆ ງຽບກິບ. ພວກເຮົາຊຸມື້ນີ້ ແຕ່ງໆໆ ຕຶດໆ ບໍ່ຂໍຄວາມກັບສຽງໂທລະສັບເຂົ້າມາ ລົມກັນອີກ ໂຊກັນອີກ ແມ່ນບໍ່? ໃນສະຖານທີ່ຟັງທຳ. ແຕ່ວ່າສະໄໝກ່ອນບໍ່ແມ່ນແບບນີ້, ຟັງທຳຕ້ອງເຮັດດ້ວຍຄວາມເຄົາລົບອີ່ຫຼີເນາະ. ພະເຈົ້າປະເສນທິໂກສົນລາວກໍໄປນັ່ງຢູ່ໃນບ່ອນງຽບໆ. ພໍນັ່ງແລ້ວກໍເລີຍຄິດຂຶ້ນມາວ່າ ຜູ້ໃດນໍຊື່ວ່າຮັກຕົນເອງ? ຜູ້ໃດຊື່ວ່າບໍ່ຮັກຕົນເອງນໍ? ເພິ່ນກໍເລີຍຄິດຂຶ້ນໃນໃຈໄດ້, ອໍ ຄົນແບບນີ້ຊື່ວ່າຮັກຕົນເອງ, ຄົນແບບນີ້ຊື່ວ່າບໍ່ຮັກຕົນເອງ. ດີໃຈວ່າຕົວເອງນີ້ຄິດໄດ້, ລຸກຈາກທີ່ຢູ່ ຟ້າວເຂົ້າໄປເຝົ້າພະຜູ້ມີພະພາກເຈົ້າ ຢູ່ວັດພະເຊຕະວັນ. ເຂົ້າໄປຮອດແລ້ວກໍກາບຖວາຍບັງຄົມ, ກາບທູນພະພຸດທະເຈົ້າວ່າ, ຂ້າແຕ່ພະອົງຜູ້ຈະເລີນ, ຂ້າພະບາດນີ້ໄດ້ເຂົ້າໄປຢູ່ໃນສະຖານທີ່ງຽບສະຫງັດ, ໄດ້ມີຄວາມປະລິວິຕົກແບບນີ້ວ່າ, ແມ່ນບຸກຄົນເຊັ່ນໃດຮັກຕົນເອງ, ບຸກຄົນເຊັ່ນໃດບໍ່ຮັກຕົນເອງ? ຂ້າແຕ່ພະອົງຜູ້ຈະເລີນ, ຄວາມຄິດໄດ້ເກີດຂຶ້ນກັບຂ້ານ້ອຍແບບນີ້ວ່າ, ບຸກຄົນໃດກໍຕາມ ປະພຶດທຸດຈະລິດ ຄືເຮັດຊົ່ວດ້ວຍກາຍ, ດ້ວຍວາຈາ, ດ້ວຍໃຈ, ເຮັດບໍ່ດີ, ເວົ້າບໍ່ດີ, ຄິດບໍ່ດີ, ເຖິງແມ່ນວ່າເຂົາຈະບອກວ່າ ຂ້າພະເຈົ້າຮັກຕົນເອງ, ຂ້າພະເຈົ້າຮັກຕົນເອງ, ເຂົາກໍບໍ່ຊື່ວ່າຮັກຕົນເອງເລີຍ. ຂໍ້ນັ້ນເພາະເຫດໃດ? ເພາະຄົນທີ່ຊັງກັນ, ຄົນທີ່ບໍ່ມັກກັນນີ້ນະ, ຄົນທີ່ອາຄາດພະຍາບາດກັນນີ້ ເຮັດສິ່ງທີ່ວິບັດຈິບຫາຍໃຫ້ແກ່ຄົນທີ່ຕົວເອງຊັງນັ້ນໂດຍປະການໃດ, ຕົນຂອງຕົນເອງກໍເຮັດສິ່ງທີ່ວິບັດຈິບຫາຍໃຫ້ຕົນເອງແລ້ວໂດຍປະການນັ້ນເຊັ່ນກັນ. ຄັນເຈົ້າເຮັດຊົ່ວ, ເວົ້າຊົ່ວ, ຄິດຊົ່ວ, ເຈົ້າກໍຊື່ວ່າທຳຮ້າຍຕົວເອງ, ເຮັດຄວາມວິບັດໃຫ້ເກີດຂຶ້ນແກ່ຕົວເອງແລ້ວ. ເໝືອນກັບຄົນອື່ນເຮັດໃຫ້, ແມ່ນບໍ່ເນຍ? ເຮັດຊົ່ວແລ້ວໄປໃສ? ເວົ້າຊົ່ວຄິດຊົ່ວ ນະລົກ, ກຳເນີດເດຍລະສານ, ເປດວິໄສ, ອະສຸລະກາຍ. ເຖິງເກີດມາໃນພົບຊາດກັນດານນີ້ກະຈະເປັນຄົນທຸກຍາກອະນາຖາ, ເກີດໃນຕະກຸນຕ່ຳເປັນຕົ້ນ, ແມ່ນບໍ່? ນີ້ແຫຼະ ຕົວເອງເຮັດໃຫ້ຕົນເອງ, ບໍ່ແມ່ນຜູ້ອື່ນເຮັດໃຫ້ເດ້. ມາປັດຈຸບັນນີ້ ພວກເຮົາອາດຈະຄິດແບບນີ້, ຜູ້ນັ້ນດ່າຂ້ອຍ, ຜູ້ນີ້ຕີຂ້ອຍ, ຜູ້ນັ້ນລັກຂະໂມຍຂອງຂ້ອຍ, ຜູ້ນັ້ນສໍ້ໂກງຂ້ອຍ. ເຮົາເວົ້າແບບນີ້ໄດ້ປັດຈຸບັນນີ້ນະ, ແຕ່ຫາກເຈົ້າບໍ່ເຄີຍເຮັດຄວາມຊົ່ວມາ, ຈະບໍ່ມີຜູ້ໃດເຮັດກັບເຈົ້າແບບນີ້ເລີຍ, ແມ່ນບໍ່? ເຈົ້າເຮັດຄວາມຊົ່ວມາແລ້ວ ເຂົາຈຶ່ງດ່າຈຶ່ງວ່າເຈົ້າ, ເຈົ້າຕ້ອງໄດ້ມາຟັງສິ່ງທີ່ບໍ່ດີ. ເຂົາຈຶ່ງທຸບຈຶ່ງຕີເຈົ້າ, ເຈົ້າຈຶ່ງຕ້ອງມາຮັບວິບາກຜົນອັນເຜັດຮ້ອນນີ້. ເຈົ້າເຮັດສິ່ງທີ່ບໍ່ດີມາ, ເຈົ້າຈຶ່ງຖືກເຂົາສໍ້ເຂົາໂກງ, ເພາະເຈົ້າລັກຂະໂມຍຂອງຄົນອື່ນມາໃນອະດີດ. ຄວາມຈິງແລ້ວມັນເປັນແບບນີ້, ແຕ່ປັດຈຸບັນນີ້ເຮົາມາຕຳໜິບຸກຄົນທີ່ມາເຮັດໃຫ້ເຮົາ, ເພາະເຮົາບໍ່ໄດ້ສາວກັບຄືນໄປວ່າ ອໍ ມັນສົມຄວນແກ່ເຫດແລ້ວ, ມັນເປັນຜົນທີ່ສົມຄວນແກ່ເຫດແລ້ວ, ເພາະຂ້ອຍເຄີຍເຮັດສິ່ງທີ່ບໍ່ດີມາ. ພະພຸດທະເຈົ້າກໍຟັງເພິ່ນເວົ້າຢູ່ຫັ້ນ ແລ້ວກໍເລີຍເວົ້າຕໍ່ໄປວ່າ ຂ້າແຕ່ພະອົງຜູ້ຈະເລີນ, ສ່ວນວ່າບຸກຄົນໃດປະພຶດສຸດຈະລິດດ້ວຍກາຍວາຈາໃຈ, ເຮັດດີ ເວົ້າດີ ຄິດດີ ເຖິງເຂົາຈະບອກວ່າ ຂ້າພະເຈົ້າບໍ່ໄດ້ຮັກຕົນເອງເລີຍ ແຕ່ເຂົາກໍຊື່ວ່າຮັກຕົນເອງ. ຂໍ້ນັ້ນເພາະເຫດໃດ? ເພາະຄົນທີ່ຮັກແພງກັນ ປາດຖະໜາດີຕໍ່ກັນ ນຳສິ່ງທີ່ເປັນປະໂຫຍດເກື້ອກູນເຂົ້າໄປຫາກັນແລ້ວໂດຍປະການໃດ, ຕົນເອງກໍຊື່ວ່ານຳສິ່ງທີ່ເປັນປະໂຫຍດເກື້ອກູນເຂົ້າໄປຫາຕົນຂອງຕົນແລ້ວ ຊັ້ນນັ້ນເໝືອນກັນ. ອ້າວ ຕົວເອງເຮັດດີ ເວົ້າດີ ຄິດດີ ສົ່ງຜົນເປັນຫຍັງລະ? ເປັນສຸກ ແມ່ນບໍ່? ໄດ້ເຫັນພາບດີ ໄດ້ຟັງສຽງມ່ວນ ໄດ້ດົມກິ່ນຫອມໆ ລົດຊາດແຊບໆ ໄດ້ສຳຜັດທີ່ດີໆ ຄວາມຮູ້ສຶກທາງໃຈດີໆ. ເວົ້າງ່າຍໆກໍຄື ລາບຍົດສັນລະເສີນສຸກກໍເກີດຂຶ້ນແກ່ບຸກຄົນຜູ້ເຮັດດີນັ້ນ. ຄົນອື່ນທີ່ຮັກແພງຕົວເອງ ນຳສິ່ງທີ່ດີໆເຂົ້າໄປຫາຕົນເອງຊັ້ນໃດ, ຕົນເອງຊື່ວ່າເຮັດແກ່ຕົນເອງແລ້ວຊັ້ນນັ້ນຄືກັນ. ເຖິງເຈົ້າຈະບອກວ່າ ຂ້ອຍບໍ່ໄດ້ຮັກຕົວເອງກໍຕາມ, ເພິ່ນກໍເວົ້າແບບນີ້. ພະຜູ້ມີພະພາກເຈົ້າກໍເລີຍຕັດວ່າ ຖືກແລ້ວ ມະຫາບໍພິດ, ຖືກແລ້ວ. ບຸກຄົນບາງຄົນໃນໂລກນີ້ນີ້ນະ ເຮັດຊົ່ວດ້ວຍກາຍ ວາຈາ ໃຈ. ເຖິງເຂົາຈະບອກວ່າຮັກຕົນເອງ ຮັກຕົນເອງ ກໍບໍ່ຊື່ວ່າຮັກຕົນເອງເລີຍ. ຂໍ້ນັ້ນເພາະເຫດໃດ? ເພາະຄົນທີ່ຊັງກັນ ຄົນທີ່ບໍ່ມັກກັນ ນຳສິ່ງທີ່ບໍ່ເປັນປະໂຫຍດເກື້ອກູນ ສິ່ງທີ່ວິບັດຈິບຫາຍເຂົ້າໄປຫາກັນແລະກັນແລ້ວຊັ້ນໃດ, ຕົນເອງກໍນຳຄວາມວິບັດຈິບຫາຍເຂົ້າໄປຫາຕົນເອງຊັ້ນນັ້ນເໝືອນກັນ. ສ່ວນວ່າບຸກຄົນບາງຄົນໃນໂລກນີ້ປະພຶດສຸດຈະລິດ ປະພຶດດີດ້ວຍກາຍ ວາຈາ ໃຈ. ເຖິງເຂົາຈະບອກວ່າ ຂ້ອຍບໍ່ໄດ້ຮັກຕົນເອງເລີຍ, ເຂົາກໍຊື່ວ່າຮັກຕົນເອງ. ຂໍ້ນັ້ນເພາະເຫດໃດ ມະຫາບໍພິດ? ເພາະວ່າຄົນທີ່ຮັກທີ່ແພງກັນ ປາດຖະໜາດີຕໍ່ກັນ ນຳສິ່ງທີ່ດີໆເຂົ້າໄປຫາກັນແລ້ວໂດຍປະການໃດ, ຕົນເອງກໍນຳເຂົ້າໄປຫາຕົນເອງແລ້ວໂດຍປະການນັ້ນຄືກັນ. ພະເຈົ້າປະເສນເວົ້າແນວໃດ, ພະພຸດທະເຈົ້າເວົ້າແນວນັ້ນ, ກຳຊັບເຂົ້າໄປອີກ ເພື່ອຄວາມໜັກແໜ້ນໝັ້ນໃຈວ່າແມ່ນອີ່ຫຼີ, ມັນເປັນຢ່າງອື່ນບໍ່ໄດ້. ພວກເຮົາໄດ້ຮັກຕົນເອງບໍ່ນີ້? ຮັກຢູ່ບໍ່? ຮັກກໍຕ້ອງພະຍາຍາມຄິດດີ ເວົ້າດີ ເຮັດດີ. ເຮັດຍາກບໍ່ ຄິດດີນີ້? ງ່າຍເນາະ. ເວົ້າດີນີ້ເຮັດຍາກບໍ່? ງ່າຍ. ເຮັດດີເດ ເຮັດຍາກບໍ່? ງ່າຍ. ແຕ່ກິເລດມັນບໍ່ຍອມໃຫ້ເຮັດດຽວນີ້ ແມ່ນບໍ່? ກິເລດມັນບໍ່ຍອມໃຫ້ເຮົາເຮັດງ່າຍໆຫັ້ນນະ. ມັນເຮັດງ່າຍນີ້ ແຄ່ຄິດວ່າ ໂອ້ ພະພຸດທະເຈົ້າມີຄຸນອັນປະເສີດເນາະ ມັນຄິດງ່າຍນະ. ແຕ່ວ່າກິເລດມັນບໍ່ຍອມໃຫ້ເຮົາຄິດນີ້ນະ ມັນພາເຮົາໄປຄິດແນວອື່ນພຸ້ນນະ. ແມ່ນຫຼືບໍ່ແມ່ນນີ້ນະ? ແມ່ນ. ໂອ້ ສະແດງວ່າກິເລດນີ້ໂຕເປັນໂຕທຳຮ້າຍເຮົາ ມັນບໍ່ແມ່ນຄົນອື່ນ. ກິເລດນີ້ຕົວະ ມັນເປັນເຫດໃຫ້ເຮົາເຮັດຄວາມວິບັດຈິບຫາຍໃຫ້ເກີດຂຶ້ນກັບຕົວເອງນີ້ນະ. ນີ້ ໄອ້ກິເລດນີ້ແຫຼະ. ສະແດງວ່າພວກເຮົາຕ້ອງມາດູແລກິເລດຕົວເອງ. ກິເລດກໍເໝືອນກັບງູ, ເຮົາກໍເໝືອນກັບຄົນລ້ຽງງູທີ່ຢູ່ກັບມັນເນາະ. ພາດ ລືມລ່າຍມົນຕອນໃດ ມັນກັດເຮົາຕອນນັ້ນ ໄອ້ງູເຫົ່ານີ້. ເຫັນບໍ່ ພວກທີ່ເຂົາເອົາງູໄປໂຊ ອາດຕະມາເບິ່ງຄລິບໜຶ່ງ ແມ່ນຜູ້ໃດວະ ອີ່ປົງລາງສະອອນບໍ່ ຫຼືຜູ້ໃດວະ ໄປສົນທະນາກັບໝໍງູ. ໂອ້ຍ ເພິ່ນລືມລ່າຍມົນ ມັນກໍກັດເພິ່ນນະ ໄດ້ໄປຜ່າຕັດເກືອບຕາຍ ແຂນລີບເຂົາກໍບາດເລີຍ. ໂອ້ ເພິ່ນຢາກໂຊອອກລາຍການໂທລະທັດຫັ້ນນະ. ເຫັນບໍ່ລະ? ປະໝາດ. ອັນນີ້ຄືກັນເດ້ນີ້. ກິເລດຂອງພວກເຮົາກໍເໝືອນກັບງູ ມັນເຮັດຄວາມວິບັດໃຫ້ເກີດຂຶ້ນຕະຫຼອດໃຫ້ກັບເຮົານີ້. ເຮັດຈິດໃຫ້ເຮົາໃຫ້ວິບັດ, ເຮັດຄຳເວົ້າເຮົາໃຫ້ວິບັດ, ເຮັດການກະທຳເຮົາໃຫ້ວິບັດ, ເຮັດຄວາມຊົ່ວນານາປະການໃຫ້ເປັນໄປໃນໃຈຂອງພວກເຮົາ. ໄອ້ກິເລດນີ້ ມັນເໝືອນງູເດ້. ເຮົາກໍຕ້ອງເປັນໝໍງູທີ່ດີ ທີ່ມີສະຕິ. ຈະໄປຈັບງູຕອນໃດຕ້ອງລ່າຍມົນສາກ່ອນ. ໝໍງູນະ ເຮົາຄືກັນ ຈະເຮັດອີ່ຫຍັງຕ້ອງເອົາສະຕິມາປະຄັບປະຄອງມັນ, ເອົາສະຕິສຳປະຊັນຍະມາປະຄັບປະຄອງມັນ ແບບນີ້ ມັນຈັ່ງຊິໄປໃນຄັນລອງຄອງທຳທີ່ດີໆເນາະ. ສະນັ້ນ ບໍ່ແມ່ນຄົນອື່ນເດີທຳຮ້າຍເຮົາເດີ. ເຖິງເຂົາຈະເອົາກຳປັ້ນມາຕີນະ ຄຸມຕາເຮົາຢູ່ກໍຕາມ, ບໍ່ແມ່ນເຂົາທຳຮ້າຍເຮົາ, ກິເລດເຮົາທຳຮ້າຍເຮົາ. ກິເລດທີ່ມັນເກີດຂຶ້ນໃນໃຈເຮົາແຕ່ອະດີດນີ້ນະ ມັນເປັນເຫດໃຫ້ເຮົານີ້ຕ້ອງມີກາຍະວິນຍານມາຮັບຜົນທີ່ເຈັບປວດນີ້. ເຖິງບໍ່ມີຜູ້ນີ້ມາຕີ, ມັນກໍຈະຖືກຢ່າງອື່ນມາກະທົບໃຫ້ໄດ້ຮັບຄວາມເຜັດຮ້ອນ. ມີຂ່າວຊ່ວງໜຶ່ງຫັ້ນນະ, ຊ່ວງກ່ອນຝົນປີກາຍນີ້ນະ, ຂີ່ລົດຈັກໄປດີໆ ແມ່ນແນວໃດລະ ຕົ້ນໄມ້ລະຫັກທັບກາງທາງ ທັບຈົນຕາຍ. ເບິ່ງດູຫັ້ນນະ ແມ່ນຜູ້ໃດໄປເຮັດໃຫ້ລາວ? ອ້າວ ກະຄວາມຊົ່ວກິເລດລາວທີ່ລາວເຮັດໄວ້ໃນອະດີດນະ ມັນຈັດສັນໃຫ້ລາວຕ້ອງເປັນແບບນັ້ນ. ມີພໍ່ອອກຜູ້ໜຶ່ງໄປຮັບຈ້າງເປັນກຳມະກອນ ໄປເຮັດຕຶກພວກນີ້ແຫຼະເນາະ ໄປເຮັດແນວໃດພາດຕົກ ຕົກແລ້ວໄປສຽບເຂົ້າເຫຼັກຢູ່ທາງລຸ່ມຫັ້ນ ດີ້ນຢູ່ ເຫຼັກຊອດກັນເລີຍເດ້ ແຕ່ບໍ່ຕາຍ ຊອດຢູ່. ຈະບອກວ່າຜູ້ໃດເຮັດໃຫ້ ມັນກໍບໍ່ມີນະ. ສະໄໝກ່ອນພຸ້ນ ປະມານ 10 ປີກ່ອນ 10 ກວ່າປີກ່ອນ ອາດຕະມາ ເຂົາເອົາວິດີໂອໄປອັດໄວ້ໃນຄອມຢູ່ວັດ ອາດຕະມາເລີຍໄປເປີດເບິ່ງ ເຫັນພໍ່ອອກຜູ້ໜຶ່ງ ລາວກະດີ້ນດາວໆ ດາວໆ ຢູ່ແຄມທາງ ເບິ່ງໄປເບິ່ງມາ ອ້າວ ຂາດເຄິ່ງແຫຼະ ລົດພ່ວງຢຽບລາວ ຂາດອອກເລີຍເດ້. ສ່ວນຂາຕິງບໍ່ໄດ້ແຫຼະ ສ່ວນທັງໂຕນີ້ຍັງຕິງຢູ່ ຊ່ອຍແດ່ ຊ່ອຍແດ່ ຊ່ອຍແດ່ຢູ່ ລາວກໍໄດ້ ແຕ່ບໍ່ຕາຍ. ແມ່ນຜູ້ໃດໄປເຮັດໃຫ້ລາວລະ? ກໍບໍ່ມີດອກ. ກິເລດຂອງລາວມັນເຮັດໄວ້ ກິເລດຂອງລາວເປັນເຫດໃຫ້ລາວຕ້ອງເຮັດຊົ່ວໃນອະດີດ ບຽດບຽນສັດໃນອະດີດນີ້ ໃຫ້ທຸບໃຫ້ຕີເຂົາ ໃຫ້ບຽດໃຫ້ບຽນເຂົາ ສຸດທ້າຍມາຜົນມັນກໍນີ້ແຫຼະ ມັນກໍຕ້ອງມາປະສົບແບບນີ້ເນາະ. ຄັນຊັ້ນບໍ່ມີຄົນເຮັດໃຫ້ເຮົາເດີ້ ກິເລດຂອງເຮົານີ້ແຫຼະມັນເຮັດໃຫ້ເຮົາເອງ. ຄັນຄິດໄດ້ແບບນີ້ ບໍ່ສ້າງກຳຊົ່ວຕໍ່. ຄັນຄິດບໍ່ໄດ້ແບບນີ້ ມຶງເດີ້ ໂລດເດ້ ເຫັນບໍ່? ຄັນບໍ່ຄິດໄດ້ແບບນີ້ນີ້ນະ ຢ່າໃຫ້ມີໂອກາດຈະທີພະທີຈົວເດ້ ເພິ່ນຊິບອກຕິເນາະ. ແຕ່ຖ້າຫາກວ່າເຮົາຄິດໄດ້ ອໍ ມັນເປັນຜົນທີ່ເຮົາຕ້ອງໄດ້ຮັບ ເພາະເຮົາເຮັດເອງ. ບໍ່ມີອີ່ຫຍັງເກີດຂຶ້ນລອຍໆ ມັນມີເຫດມີຜົນສະເໝີ. ແຕ່ຜູ້ທີ່ມາທຸບມາຕີເຮົາ ມາບຽດມາບຽນເຮົາ ເຂົາກໍກຳລັງສ້າງເຫດໃຫ້ເຂົາໄປເປັນເຮັງກວ່າເຮົານີ້ອີກຫຼາຍຮ້ອຍຫຼາຍພັນເທົ່າຄືກັນ. ເປັນປົກກະຕິຂອງເຂົາແບບນັ້ນ ແລະ ເຮົາຄືກັນ ເຮົາໄປບຽດບຽນເຂົາ ເຮົາກໍສ້າງເຫດໃຫ້ເຮົາຕ້ອງໄປເປັນແບບນີ້ອີກໃນອະນາຄົດອີກຫຼາຍຮ້ອຍຫຼາຍພັນເທົ່າຄືກັນ. ເນຍ ເຮົາກໍເລີຍຕ້ອງມາດູແລໃຈຂອງເຮົາເອງ. ແລະ ດູແລຢູ່ໃສລະໃຈ? ໄປດູແລຢູ່ວັດບໍ? ໄປດູແລຢູ່ຫ້ອງກຳມະຖານບໍ? ໃນເມື່ອໃຈມັນຢູ່ກັບເຮົາທຸກທີ່ທຸກເວລາ, ເຮົາກໍຈຳເປັນຕ້ອງໄດ້ດູແລມັນຢູ່ທຸກທີ່ທຸກເວລາ. ເວລານີ້ເຮົາກໍຕ້ອງດູແລ, ເວລາອື່ນໆກໍຕ້ອງດູແລ. ຄັນບໍ່ດູແລ, ກິເລດມັນກໍທຳຮ້າຍເຮົາທັນທີເລີຍນະ. ພະສຳມາສຳພຸດທະເຈົ້າກໍເລີຍຕັດຄາຖາໄວ້ແບບນີ້ວ່າ ອັດຕານັນເຈ ປິຍັງ ຊັນຍາ ນະນັງ ປາເປນະ ສັງຍຸເຊ ນະຫິຕັງ ສຸລະພັງ ໂຫຕິ ສຸຂັງ ທຸກກະຕະກາລິນາ. ບຸກຄົນເມື່ອຮູ້ວ່າຕົນເອງເປັນທີ່ຮັກຂອງຕົນ, ກໍບໍ່ຄວນນຳຕົນເອງໄປປະກອບກຳຊົ່ວເດີ້. ເພາະວ່າບຸກຄົນຜູ້ມີປົກກະຕິເຮັດຊົ່ວ ຍ່ອມໄດ້ຄວາມສຸກໂດຍຍາກ. ພະພຸດທະເຈົ້າບອກຈັ່ງຊີ້, ຄັນເຈົ້າຮັກຕົນເອງແທ້ໆຫັ້ນນະ, ມີບໍ່ຜູ້ບໍ່ຮັກຕົນເອງຢູ່ນີ້? ຜູ້ນັ້ນບໍ? ບໍ່ມີດອກເນາະ. ແມ້ແຕ່ມົດແຕ່ແມງມັນຍັງຮັກຕົນເອງແມ່ນບໍ່? ເຄີຍເອົາຕົວອຶ່ງໄປລວກບໍ່? ມັນຢຽດຕົວອອກ ບໍ່ຢາກຕາຍ ມັນວ່າ, ແຕ່ເຮົາບໍ່ເຂົ້າໃຈມັນເນາະ. ຄັນຊິໄປຄົວກົບ ເອົາມີດໄປປາດທ້ອງ. ອາດຕະມາຕອນເປັນຄະລືຫັດ ມັກແຕ່ງກິນຫັ້ນນະ, ຈັບປາດຸກມາກໍຕ້ອງຄ້ອນທຸບມັນກ່ອນແມ່ນບໍ່ລະ? ທຸບຫົວມັນແລ້ວຈຶ່ງໄປຕັດງ່ຽງ, ເອົາມີດຊວກທ້ອງດຶງໄສ້ອອກມາ. ມັນກໍດີ້ນຢູ່ແຫຼະເນາະ, ພວກກົບພວກປາພວກນີ້ ມັນກໍເຈັບກໍປວດ, ມັນກໍຮັກຕົວເອງ, ມັນບໍ່ຢາກເຈັບບໍ່ຢາກປວດ. ແຕ່ວ່າມັນເວົ້າໃຫ້ເຮົາຟັງບໍ່ໄດ້, ເຖິງຈະເວົ້າໃຫ້ເຮົາກໍບໍ່ຟັງມັນຄືເກົ່າ, ເພາະເຮົາຢາກກິນມັນດຽວນີ້. ແມ່ນບໍ່? ເຮົາເຮັດເໝືອນມັນນີ້ ບໍ່ມີຄວາມຮັກຕົນເອງເລີຍ. ແຕ່ສັດທຸກໝູ່ເຫຼົ່າຮັກຕົນເອງທັງໝົດ, ແມ້ແຕ່ສັດນະລົກກໍຍັງບໍ່ຢາກຕາຍ. ຖືກໄຟໄໝ້, ຖືກເຂົາທຸບເຂົາຕີ, ຖືກເຂົາ ກໍຍັງບໍ່ຢາກຕາຍເດ້ນະ, ສັດນະລົກກໍໄດ້. ແຕ່ຢາກພົ້ນຈາກນະລົກ, ແຕ່ບໍ່ຢາກຕາຍຢູ່. ຄວາມຮັກຕົນເອງມັນຂະໜາດນັ້ນເນາະ. ຄັນຄົນຮັກຕົວເອງທັງໝົດ, ຜູ້ໃດກໍຮັກຕົນເອງ, ຄວນບໍ່ທີ່ຈະໄປບຽດບຽນກັນນີ້? ສົມຄວນບໍ່? ເຮົາຢາກໃຫ້ໝູ່ມາບຽດບຽນເຮົາບໍ່? ແລະ ເຮົາທີ່ຄວນໄປບຽດບຽນໝູ່ບໍ່? ບໍ່ຄວນເລີຍ, ແມ່ນບໍ່? ພະອົງເລີຍບອກວ່າ ຫາກວ່າຮູ້ແລ້ວວ່າຕົນເອງເປັນທີ່ຮັກຂອງຕົນ, ກໍບໍ່ຄວນນຳຕົນເອງໄປປະກອບກຳຊົ່ວ. ຄືບໍ່ຄວນຄິດຊົ່ວ, ບໍ່ຄວນເວົ້າຊົ່ວ, ບໍ່ຄວນເຮັດຊົ່ວ. ເພາະວ່າຜູ້ມີປົກກະຕິເຮັດຊົ່ວນີ້ນະ ໄດ້ຄວາມສຸກໂດຍຍາກ, ຄືບໍ່ໄດ້. ບໍ່ມີທາງທີ່ຄວາມສຸກຈະເກີດຂຶ້ນກັບຜູ້ເຮັດຊົ່ວ. ບາງຄົນອາດຈະຄິດໃນໃຈ, ແມ່ນບໍ່ອາຈານ? ເບິ່ງຜູ້ນັ້ນແມ່ນເຮັດຊົ່ວເອົາແທ້ເອົາວ່າ ກໍຍັງສະເຫວີຍສຸກຢູ່ອາຈານ, ແມ່ນບໍ່? ເບິ່ງແມ່ຕູ້ນັ້ນນະ ເຂົ້າວັດຕັ້ງແຕ່ນ້ອຍຈົນເຖົ້າແລ້ວ ຈົນຫົວຫງອກແລ້ວ ກໍຍັງບໍ່ປາກົດວ່າຊິລ່ຳຊິລວຍອີ່ຫຍັງເລີຍ. ເຮົາເບິ່ງປັດຈຸບັນເດ້, ເຮົາເບິ່ງປັດຈຸບັນແບບນີ້. ອາດຕະມາເລີຍມັກແຕ່ງນິທານມາເວົ້າໃຫ້ຍາດໂຍມຟັງ. ຊິຟັງບໍ່ນິທານນີ້ນະ? ອອກທາງຫຼັງ. ນິທານ ແຕ່ງເອງ ແລ້ວເວົ້າຫຼາຍເທື່ອເນາະ ເພື່ອສື່ໃຫ້ເຂົ້າໃຈທຳມະນີ້ແຫຼະ. ມີພໍ່ອອກຜູ້ໜຶ່ງຢູ່ຜົ້ງສາລີ, ຕັ້ງຊື່ເພິ່ນວ່າຫຍັງດີ? ສະຫາຍຄຳຊະ, ເອີ້ນງ່າຍດີ. ສະຫາຍຄຳນີ້ລາວເປັນຄົນຜົ້ງສາລີ. ລາວກໍເປັນຄົນມີບົດບາດໃນຜົ້ງສາລີ, ເປັນຄົນທີ່ລວຍເນາະ, ແຕ່ລາວຢາກຂ້າໃຜ ລາວໄປຂ້າຖິ້ມໂລດ, ບໍ່ສົນໃຈໃຜ. ຢາກທຸບຕີໃຜ ລາວໄປທຸບຕີ, ຢາກສໍ້ໂກງເອົາໃຜ ລາວໄປສໍ້ໂກງ, ຢາກໄດ້ດິນໄຮ່ດິນນາໃຜ ລາວໄປເຮັດເບິດ. ຄ້າຂາຍຢາເສບຕິດ, ຄ້າຂາຍປະເວນີ, ເຮັດເບິດທຸກຢ່າງເລີຍ, ຄ້າຂາຍອາວຸດສົງຄາມ, ແນວໃດບໍ່ດີລາວເຮັດເບິດ. ຢາກຕີໃຜກໍຕີ, ຢາກເອົາປຽບໃຜເອົາປຽບໝົດເລີຍ. ຢູ່ມາເປັນເວລາຫຼາຍສິບປີ, ເພິ່ນກໍເລີງໃຈແລ້ວ ເພິ່ນເຮັດແບບນີ້ເນາະ. ແຕ່ຢູ່ມາມື້ໜຶ່ງບາດນີ້ ໄອ້ພວກທີ່ຖືກລາວບຽດບຽນທົນບໍ່ໄຫວ ລວມໂຕກັນນຳຂ້າລາວ. ເຈົ້າໜ້າທີ່ກໍສືບທັນ, ກໍຕາມຈັບໂຕລາວຄືກັນ. ເຮັດຈັ່ງໃດລະບາດນີ້? ຢູ່ໃຫ້ເຂົາຈັບບໍ່ ໃຫ້ເຂົາຕີບໍ່ລະ? ຫອບຊັບສົມບັດໜີ, ໜີໄປຢູ່ພຸ້ນ ອັດຕະປື. ໄປຮອດອັດຕະປືແລ້ວ ປ່ຽນຊື່ເປັນສະຫາຍທອງບາດນີ້, ບໍ່ຊື່ຄຳລະ. ນາມສະກຸນກໍປ່ຽນໃໝ່, ປ່ຽນພຶດຕິກຳໃໝ່, ຜ່າຕັດແປງໂສມໜ້າໃໝ່ພ້ອມ. ໄປຜ່າຕັດໃໝ່ເລີຍໄດ໋. ໜ້າຕາບໍ່ຄືເກົ່າແລ້ວ, ຊື່ກໍບໍ່ແມ່ນຊື່ເກົ່າ, ນາມສະກຸນກໍບໍ່ໃຊ່ຄືເກົ່າແລ້ວ, ແຕ່ຈິດໃຈຍັງອັນເກົ່າຫັ້ນເດ້. ແລ້ວກໍປ່ຽນບາດນີ້, ປ່ຽນຈິດປ່ຽນໃຈໃໝ່, ປ່ຽນພຶດຕິກຳ, ເຂົ້າວັດດີ, ຟັງທຳດີ, ໃຫ້ທານດີ, ຊ່ວຍເຫຼືອເກື້ອກູນວັດວາສາສະໜາດີ. ຜູ້ໃດຜູ້ໜຶ່ງກໍຕາມຢູ່ບ້ານຢູ່ເມືອງນັ້ນ ຂາດເຂີນອັນໃດລາວຊ່ອຍເບິດເລີຍ, ບໍ່ເຮັດຄືເກົ່າລະ. ໄອ້ຄວາມຄິດແບບເກົ່າລາວຖິ້ມເບິດເລີຍ. ເຂົ້າວັດຟັງທຳ ໃຫ້ທານ ຮັກສາສິນ ຊ່ວຍເຫຼືອເກື້ອກູນວັດວາອາຮາມ ບ້ານເມືອງສັງຄົມ ຖະໜົນຫົນທາງ ຊ່ວຍເຫຼືອເບິດ ຊັບທີ່ລາວຂົນໄປຫັ້ນນະ. ແຕ່ວ່າຢູ່ມາມື້ໜຶ່ງ ລາວນອນຕາຍຢູ່ໜ້າເຮືອນລາວ, ຈັກຮອຍພ້າ ຮອຍຂ່ວນ ຮອຍຄ້ອນ ຮອຍທຸບ ຮອຍຕີ ອາບເລືອດຢູ່ໜ້າເຮືອນລາວນັ້ນແຫຼະ. ຊາວບ້ານແຖວນັ້ນກໍບອກ ບາບບໍ່ມີ ບຸນບໍ່ມີ. ເບິ່ງແມ້ສະຫາຍທອງນີ້ນະ, ລາວຊ່ອຍເຫຼືອເກື້ອກູນບ້ານເມືອງສັງຄົມ ວັດວາສາສະໜາ ເຮັດບຸນໃຫ້ທານຕະຫຼອດຊີວິດຂອງລາວ ມາຢູ່ນີ້ເປັນ 10 20 ປີ ບໍ່ເຄີຍເຫັນລາວເຮັດຊົ່ວຈັກເທື່ອເລີຍ. ບາບບໍ່ມີ ບຸນບໍ່ມີ. ເຂົາຄິດຖືກບໍ່ ຄົນອັດຕະປືນີ້ແມ່? ຮະ? ຄິດຖືກ. ເພາະເຂົາບໍ່ເຫັນຕອນທີ່ລາວຍັງເປັນສະຫາຍຄຳ, ເຫັນແຕ່ຕອນເປັນສະຫາຍທອງ ແມ່ນບໍ່? ອ້າວ ຄົນຜົ້ງສາລີເດ້ບາດນີ້ ທີ່ຖືກບຽດບຽນ ເຂົາວ່າຈັ່ງໃດ? ມັນໜ້າຈະຕາຍແຕ່ດົນແລ້ວ ເຂົາວ່າ ແມ່ນບໍ່? ຍ້ອນຫຍັງ? ຍ້ອນເຂົາເຫັນພຶດຕິກຳທີ່ບໍ່ດີຂອງລາວ. ຄັນພວກເຮົາບາດນີ້ ເຮົາມາເຫັນທັງສອງເລີຍ, ເຮົາເຫັນທັງສອງເລີຍ. ເຮົາກໍບອກວ່າ ໂອ້ ກຳຍຸຕິທຳສະເໝີ, ແຕ່ວ່າມັນຈະໃຫ້ຜົນຊ້າຫຼືໄວອີກເລື່ອງໜຶ່ງ ແມ່ນບໍ່? ຄັນຊັ້ນທີ່ເຂົາກຳລັງເຮັດຊົ່ວ ແລະ ເຂົາຍັງສະເຫວີຍສຸກຢູ່ ກໍຄືກັນ, ມັນຍັງບໍ່ໄດ້ໂອກາດຊື່ໆ. ບຸນເກົ່າເຂົາເຮັດມາໃນອະດີດ ມັນໄດ້ໂອກາດສົ່ງຜົນຢູ່ ແມ່ນບໍ່? ແຕ່ບາງຄົນມາເຮັດດີເອົາແທ້ເອົາວ່າໃນປັດຈຸບັນ ກໍເໝືອນຕອນເປັນສະຫາຍທອງນັ້ນແຫຼະ ທີ່ມັນບໍ່ຄັນໄດ້ໂອກາດສົ່ງຜົນຄວາມດີນະ, ແຕ່ຄວາມຊົ່ວເກົ່າເຈົ້າເຮັດມາມັນບໍ່ໜ້ອຍ, ມັນໄດ້ໂອກາດສົ່ງຜົນຄືກັນເລີຍ. ສະນັ້ນ ເຮັດຊົ່ວຕ້ອງໄດ້ຮັບທຸກ, ເຮັດດີຕ້ອງໄດ້ຮັບສຸກ. ຕ່າງແຕ່ວ່າໃນຂະນະທີ່ເຮັດຊົ່ວ ຄວາມດີມັນຍັງໄດ້ໂອກາດສົ່ງຜົນ ກໍຍັງສະເຫວີຍສຸກອັນເປັນຜົນຂອງຄວາມດີກ່ອນ. ເຊັ່ນດຽວກັນ ໃນຂະນະທີ່ກຳລັງເຮັດດີ ແຕ່ວ່າຄວາມຊົ່ວມັນຍັງໄດ້ໂອກາດສົ່ງຜົນຢູ່ ກໍຍັງຕ້ອງຮັບຜົນຂອງຄວາມຊົ່ວທີ່ເຮັດໃນອະດີດຢູ່. ມັນເປັນແບບນີ້ເນາະ. ພະພຸດທະເຈົ້າກໍເລີຍບອກວ່າ ເມື່ອຮູ້ວ່າຕົນເອງຮັກຕົນເອງນີ້ນະ ກໍບໍ່ຄວນພາຕົວເອງປະກອບກຳຊົ່ວໄດ້. ເພາະວ່າຜູ້ມີປົກກະຕິປະກອບກຳຊົ່ວ ຍ່ອມບໍ່ໄດ້ຮັບຄວາມສຸກ. ທຸກຄົນເຄີຍເຮັດຊົ່ວມາໝົດແລ້ວ. ມີບໍ່ຜູ້ທີ່ສະອາດບໍລິສຸດໂດຍສ່ວນດຽວເລີຍນີ້? ບໍ່ເຄີຍຄິດບໍ່ດີກັບໃຜເລີຍນີ້ ມີບໍ່ຢູ່ນີ້? ໂອ້ຍ ບໍ່ມີທາງ. ພະພຸດທະເຈົ້າກໍຍັງມີການຄິດບໍ່ດີກັບຄົນອື່ນໃນອະດີດ ກ່ອນຈະເປັນພະພຸດທະເຈົ້າ ແມ່ນບໍ່? ສະນັ້ນພວກເຮົາຕ້ອງເຄີຍຄິດບໍ່ດີແຫຼະ ເຄີຍເວົ້າບໍ່ດີ ເຄີຍເຮັດບໍ່ດີມາໝົດແລ້ວແຫຼະ. ທຸກຄົນເຄີຍເປັນມາແບບນີ້. ເມື່ອເຄີຍເປັນມາແລ້ວ ຍັງຢາກຕາມໄປເພີ່ມມັນຢູ່ບໍ່ ໄອ້ຄວາມບໍ່ດີນີ້? ມັນໜ້າຈະເຮັດໃຫ້ເຮົາປະສົບທຸກມາແຮງຮ້າຍແລ້ວນະນີ້ ອັນສິ່ງທີ່ເຮົາເຮັດຜ່ານມາໃນອະດີດນີ້ກໍໄດ້. ກໍຕ້ອງມາປັບ ແມ່ນບໍ່? ມາປັບປຸງປ່ຽນແປງ ເຮັດສິ່ງທີ່ດີໆງາມໆໃຫ້ເກີດຂຶ້ນ. ພະອົງກໍເລີຍຕັດຕໍ່ໄປວ່າ ອັນຕະເກນາທິປັນນັດສະ ຊະຫະໂຕ ມານຸສັງ ພະວັງ ກິງຫິຕັດສະ ສະກັງ ໂຫຕິ ກິນຈະ ອາທາຍະ ຄັດສະຕິ ກິນຈັດສະ ອະນຸຄັງ ໂຫຕິ ຊາຍາວະ ອະນຸປາຍິນີ. ບຸກຄົນນີ້ນະ ເມື່ອຄວາມຕາຍຄອບງຳແລ້ວ ຈຳຕ້ອງສະຫຼະຄວາມເປັນມະນຸດໄປໄດ໋. ແມ່ນຫຍັງລະເປັນສົມບັດຂອງເຂົາ? ເຂົາຈະເອົາອັນໃດໄປໄດ້ແດ່? ແມ່ນຫຍັງຈະຕິດຕາມເຂົາໄປເໝືອນເງົາຕາມໂຕເຂົາໄປຊັ້ນນັ້ນ? ຄວາມຕາຍຄອບງຳແລ້ວ ຕ້ອງລະຄວາມເປັນມະນຸດໄປໄດ໋. ມີບໍ່ຜູ້ທີ່ບໍ່ຕາຍນີ້ນະ? ໄປຍືດໜ້າມາຫຼາຍເທື່ອແລ້ວກໍຕ້ອງຕາຍ, ໄປຮ້ອຍໄໝມາຫຼາຍຮອບກໍຕ້ອງຕາຍ, ມີຄຣີມບຳລຸງດີປານໃດກໍຕ້ອງຕາຍ, ສຸຂະພາບແຂງແຮງປານໃດກໍຕ້ອງຕາຍ, ລວຍລົ້ນຟ້າກໍຕາຍ, ທຸກປານໃດກໍຕາຍ. ແມ່ນຫຼືບໍ່ແມ່ນ? ພະພຸດທະເຈົ້າເລີຍບອກວ່າ ທະຫາຣາປິຈະເຢວຸດທາ ເຢພາລາເຢຈະປັນດິຕາ ອັດຖາເຈວະທະລິດທາຈະ ສັບເພມັດຈຸປະລາຍະນາ. ຄົນໜຸ່ມກໍຕ້ອງຕາຍເດີ. ບໍ່ໄດ້ບອກໄດ້ວ່າໜຸ່ມໆຈັ່ງຊີ້ຈະບໍ່ຕາຍ, ບໍ່ແມ່ນ. ຄົນໜຸ່ມກໍຕ້ອງຕາຍ, ຄົນເຖົ້າກໍຕ້ອງຕາຍ, ຄົນພານຜູ້ຊົ່ວຊ້າ ຜູ້ໂງ່ເຂົາກໍຕ້ອງຕາຍ, ນັກປາດບັນດິດສະຫຼາດອາດຮູ້ປານໃດກໍຕ້ອງຕາຍ. ພະພຸດທະເຈົ້ານີ້ສະຫຼາດບໍ່? ຍັງບໍ່? ບໍ່ຍັງຈັກດີ້, ຕາຍເບິດ. ຄົນມັ່ງຄັ່ງລ່ຳລວຍກໍຕ້ອງຕາຍ, ຄົນຂັດສົນອະນາຖາກໍຕ້ອງຕາຍ, ເພາະສັດທັງຫຼາຍມີຄວາມຕາຍເປັນທີ່ສຸດນະ. ຍະຖາປິກຸມພະກາລັດສະກະຕັງມັດຕິກະພາຊະນັງ ຂຸດທະກັນຈະມະຫັນຕັນຈະ ຍັນຈະປັກກັງ ຍັນຈະອາມະກັງ ສັບພັງເພທະປະລິຍັນຕັງ ເອວັງມັດຈານະຊີວິຕັງ. ເໝືອນກັບພາຊະນະທີ່ຊ່າງໝໍ້ເຂົາປັ້ນຂຶ້ນມາ. ພາຊະນະນ້ອຍປານໃດກໍຕາມ, ໃຫຍ່ປານໃດກໍຕາມ, ເຜົາໃຫ້ສຸກແລ້ວກໍຕາມ, ຍັງບໍ່ໄດ້ເຜົາກໍຕາມ, ທັງໝົດທັງມວນທີ່ເວົ້າມານີ້ ມີຄວາມແຕກທຳລາຍເປັນທີ່ສຸດ. ສັນໃດ, ຊີວິດຂອງໝູ່ສັດຜູ້ເກີດມາແລ້ວກະຕ້ອງມີຄວາມຕາຍເປັນປະການດຽວກັນ, ຕ້ອງມີຄວາມແຕກທຳລາຍເຊັ່ນດຽວກັນກັບພາຊະນະນັ້ນ, ເພິ່ນວ່າ. ເອົາແຫຼະ, ເຈົ້າຈະແຂງແຮງປານໃດກໍຕາມ, ເຈົ້າຈະປ່ວຍໄຂ້ປານໃດກໍຕາມ, ເຈົ້າຈະມັ່ງຄັ່ງລ່ຳລວຍປານໃດກໍຕາມ, ທຸກຍາກປານໃດກໍຕາມ, ເຈົ້າຈະເປັນຜູ້ໃຫຍ່ໄມ້ເຕປານໃດກໍຕາມ ຫຼືເປັນຄົນອັບປະຍົດດ້ອຍຄ່າປານໃດກໍຕາມ, ຕາຍເບິດເລີຍຍາດໂຍມ. ເຄີຍເຫັນຄົນຕາຍເອົາຫຍັງໄປແດ່? ໄມ້ຈິ້ມແຂ້ວບໍ? ເຄີຍເຫັນບໍ່? ບາງຄົນເຮັດຄືຫັ້ນນະເນາະ, ເອົາເງິນໄປຍັດໃສ່ປາກລາວ, ເງິນກີບຫົວໜາມ. ໂອ້ຍ ມັນກໍໃຫຍ່ພໍໄດ້ໄປຍັດໃສ່ປາກລາວ. ເອົາໄປເດີແມ່ເດີ ເພິ່ນວ່າ, ໄປຈ້າງລົດໄປສະຫວັນ ເພິ່ນວ່າໄດ໋. ບາງຄົນກໍເອົາແຫວນຄຳຍັດໃສ່ປາກແມ່ ປາກພໍ່ເພິ່ນ, ເອົາໄວ້ຈ້າງລົດໄປສະຫວັນເດີແມ່ເດີ ເພິ່ນວ່າ. ໂອ້ຍ ຄັນໄປໄດ້ຂະໜາດນັ້ນກໍເຊົາຊະ, ແມ່ອອກແປມບໍ່ຕ້ອງເຮັດຄຸນງາມຄວາມດີ ບອກນາງ ອີ່ຫຍັງເກາະ ຈູລີວ່າ, ຈູລີ ແມ່ຕາຍແລ້ວ ເອົາແຫວນຄຳໄປຍັດໃສ່ປາກແມ່, ແມ່ຊິໄປຈ້າງລົດໄປສະຫວັນເດີ. ບອກສ່ຳນີ້ກໍພໍ. ຄັນວ່າໄອ້ສ່ຳຫັ້ນລະໄປສະຫວັນໄດ້ຫັ້ນນະ ແມ່ນບໍ່? ມັນບໍ່ມີດອກ. ມັນເປັນໄປບໍ່ໄດ້. ເປັນກົນຂອງຜູ້ເຖົ້າຢາກສອນລູກເຕົ້າເຂົາ. ແມ້ແຕ່ເອົາເງິນໄປຍັດໃສ່ປາກ, ເຜົາແລ້ວມັນກໍຢູ່ຫັ້ນແຫຼະລູກເອີຍຫຼານເອີຍ. ຄົນຕາຍເອົາຫຍັງໄປບໍ່ໄດ້ ເພິ່ນວ່າ. ບໍ່ມີດອກ ຄົນຕາຍເອົາຫຍັງໄປໄດ້ຫັ້ນນະ. ອາດຕະມາເຄີຍຟັງຂ່າວ ຄົນທາງຕາເວັນອອກກາງ ເຂົາຖືແບບຂອງເຂົາເນາະ, ຕາຍແລ້ວເຂົາກໍເອົາລົດຫຼູ, ລົດຫຼູອັນເຮັດດ້ວຍທອງພຸ້ນນະ, ລົດເຂົາກໍໄດ້ເນາະ, ຝັງໃຫ້ດຳ ເງິນໄປໃສ່ເຕັມ ສາຍຄໍກໍຊິແມ່ນ 60 ບາດພຸ້ນບໍ່ຈັກ ມີແຕ່ແນວດີໆ ອັນໄປໃຫ້ເພິ່ນຫັ້ນນະ ຫວັງວ່າເພິ່ນຈະໄດ້ໄປໃຊ້ໃນອະນາຄົດວ່າຊັ້ນ. ໂອ້ຍ ໄອ້ຄວາມຄິດນັ້ນແຫຼະ ອັນຊິພາໄປອັນອະບາຍນະ ຄວາມຄິດແບບນັ້ນເອີ້ນວ່າມິດສາທິດຖິ ເຫັນບໍ່? ນະ ສະນັ້ນ ບໍ່ມີຜູ້ໃດເອົາຫຍັງໄປໄດ້. ພະພຸດທະເຈົ້າກໍເລີຍບອກວ່າ ອັນຕະເກນາທິປັນນັດສະ ຊະຫະໂຕ ມານຸສັງ ພະວັງ ເມື່ອຄວາມຕາຍມາຄອບງຳບຸກຄົນແລ້ວ ເຂົາຍ່ອມຕ້ອງລະຄວາມເປັນມະນຸດນີ້ໄປໄດ້. ແຕ່ລະໄປແລ້ວຈະໄປເປັນຫຍັງບໍ່ຮູ້ບັດນີ້. ອາດຈະໂຊກດີໄປເປັນເທວະດາ ໄປເປັນມະນຸດ ຫຼືອາດຈະໂຊກຮ້າຍໄປເກີດເປັນສັດນະລົກ ເປັນເປດ ເປັນອະສຸລະກາຍກໍໄດ້ ເປັນສັດເດຍລະສານກໍໄດ້. ເພິ່ນເລີຍຕັ້ງຄຳຖາມຂຶ້ນມາວ່າ ກິງຫິຕັດສະ ສະກັງໂຫຕິ ແມ່ນຫຍັງລະເປັນສົມບັດຂອງຜູ້ຈະຕາຍໄປນີ້? ກິນຈະອາທາຍະຄັດສະຕິ ເຂົາຈະເອົາອີ່ຫຍັງໄປນຳແດ່? ກິນຈັດສະອະນຸຄັງໂຫຕິ ແມ່ນຫຍັງຈະຕາມໂຕເຂົາໄປ? ຊາຍາວະອະນຸປາຍິນີ ເໝືອນເງົາຕາມໂຕໄປເຊັ່ນນັ້ນ. ມີເງົາບໍ່ຕອນນີ້? ແສງສະຫວ່າງປາກົດປຶບ ເງົາປາກົດທັນທີ. ຍ່າງໄປໃສເງົາກໍຕາມໄປ ແມ່ນບໍ່? ແມ່ນຫຼືບໍ່ແມ່ນ? ຜູ້ເຖົ້າເພິ່ນເລີຍເວົ້າໄວ້ແບບນີ້ ອັນວ່າບຸນບາບນີ້ຄືຄູ່ຄຽງເງົາ ມັນຫາກຢູ່ນຳເຮົາຢູ່ສູ່ວັນບໍ່ມີເວັ້ນ. ຍາມເຮົາພາມັນຫຼິ້ນ ພາມັນເຕັ້ນແລ່ນ ພາມັນແອະແອ່ນຟ້ອນ ເງົານັ້ນກະແອ່ນຕາມ. ຍາມເຮົານັ່ງຢອງຍໍ ເງົາກະນຳລົງຕາມ. ຍາມເຮົາເອນຫຼັງນອນ ກະເອນນອນລົງດ້ວຍ. ຍາມເມື່ອເຮົາລົງຫ້ວຍ ພູເຂົາຫຼາຍລັນ ຂຶ້ນດ່ານຟ້າຜາລ້ານດ່ານເຂົາ ເງົາກະຕິດຕາມຕ້ອຍ ເກາະຫ້ອຍພັນທະນັງ ບໍ່ມີວັນຫ່າງເຫີນຫ່າງໄກກັນໄດ້. ສັນໃດບຸນບາບນັ້ນ ກະຄືກັນດັ່ງວ່າ ມັນຫາກຕິດຕາມກົ້ນຕາມສົ້ນຜູ້ກະທຳແທ້ແລ້ວ. ເພິ່ນເວົ້າເໝືອນກັບບໍ່ມີອີ່ຫຍັງຫຼາຍ, ແຕ່ຄວາມຈິງລະຖອດມາຈາກພຸດທະພົດເລີຍ. ເອົາພຸດທະພົດນັ້ນແຫຼະມາເວົ້າເປັນຄຳກອນໃຫ້ຟັງເລີຍວ່າ ບຸນບາບເທົ່ານັ້ນທີ່ຕາມຄົນໄປ. ບໍ່ມີຢ່າງອື່ນດອກ. ເຮືອນຊານລານແປ້ນຖິ້ມໝົດ, ສາມີພັນລະຍາຖິ້ມກັນໝົດ, ພໍ່ແມ່ລູກຖິ້ມກັນໝົດ. ຮັກກັນປານໃດກໍຕ້ອງຖິ້ມ ຍາດໂຍມເອີຍ. ຖິ້ມກັນເບິດ. ຊັບສົມບັດຫ່ວງປານໃດກໍຕ້ອງຖິ້ມ. ພະອົງກໍເລີຍບອກວ່າ ອຸໂພປຸນຍັນຈະປາປັນຈະ ຍັງມັດໂຈກຸລຸເຕອິທະ. ອຸໂພແປວ່າທັງສອງ, ປຸນຍັນຈະ ບຸນນຳ, ປາປັນຈະ ບາບນຳ, ຍັງມັດໂຈກຸລຸເຕອິທະ ທີ່ບຸກຄົນຜູ້ເປັນມະນຸດເຮັດໄປແລ້ວ. ທັງບຸນທັງບາບນີ້ແຫຼະ ເພິ່ນວ່າ ຕັງຫິຕັດສະສະກັງໂຫຕິ ນີ້ແຫຼະຈະເປັນສົມບັດຂອງເຂົາ. ຕັນຈະອາທາຍະຄັດສະຕິ ເຂົາຈະເອົາອັນນີ້ແຫຼະໄປ. ຕັນຈັດສະອະນຸຄັງໂຫຕິ ຊາຍາວະອະນຸປາຍິນີ ນີ້ແຫຼະຈະຕິດຕາມເຂົາໄປເໝືອນເງົາຕາມໂຕເຂົາໄປສັນນັ້ນ. ບໍ່ມີຢ່າງອື່ນດອກ ເພິ່ນວ່າ ບຸນບາບເທົ່ານັ້ນຕາມໄປ. ເຮົາຕ້ອງການເອົາຫຍັງຕາມໄປລະ? ເມື່ອເຮົາຮູ້ແລ້ວ ບຸນອຳນວຍສຸກໃຫ້ເກີດຂຶ້ນ, ບາບອຳນວຍທຸກໃຫ້ເກີດຂຶ້ນ, ເຮົາກໍຕ້ອງພະຍາຍາມເອົາບຸນໄປໃຫ້ຫຼາຍແມ່ນບໍ່? ແຕ່ປະຕິເສດໄດ້ບໍ່ວ່າເຮົາຈະບໍ່ມີບາບເລີຍນີ້? ປະຕິເສດໄດ້ບໍ່? ບໍ່ໄດ້, ເພາະຈິດໃຈຂອງເຮົາຍັງບໍ່ແມ່ນອະລະຫັນນະ. ມີແຕ່ພະອະລະຫັນເທົ່ານັ້ນທີ່ບໍ່ມີກິເລດເລີຍ, ບໍ່ມີຄວາມຊົ່ວໃນໃຈເລີຍ. ໂສດາບັນກໍຍັງມີຢູ່, ແຕ່ວ່າມັນບໍ່ພາໄປອະບາຍຊື່ໆເນາະ. ສະກະທາຄາມີກໍຍັງມີຢູ່ ອັນກິເລດນີ້ນະ, ຄວາມຊົ່ວໃນໃຈນີ້ນະ. ແມ້ແຕ່ອະນາຄາມີກໍຍັງມີນະດຽວນີ້. ມີແຕ່ພະອະລະຫັນບໍ່ມີ. ເຮົາກໍເລີຍປະຕິເສດບໍ່ໄດ້. ຕ່າງກັນແຕ່ວ່າບຸກຄົນເມື່ອມີສະຕິສຳປະຊັນຍະຢູ່ເລື້ອຍໆ, ມັນຈະຢັບຢັ້ງບາບອະກຸສົນໃຫ້ມັນໜ້ອຍລົງ, ກໍເອົາມັນໄປໜ້ອຍ. ຄັນຜູ້ໃດບໍ່ມີສະຕິສຳປະຊັນຍະເລີຍ, ປ່ອຍໃຈຕົວເອງຢູ່ຕະຫຼອດ, ກໍແນ່ນອນແຫຼະ, ມື້ໜຶ່ງກໍບໍ່ຄິດດີໄດ້ພໍນາທີໜຶ່ງ, ມັນກໍມີແຕ່ບາບ, ສັ່ງສົມບາບເອົາໄປນຳຢູ່ຫັ້ນແຫຼະ. ຕົກລົງວ່າສຸກຫຼືທຸກຈະເກີດຂຶ້ນຫຼາຍແລ້ວບັດນີ້? ກໍທຸກແມ່ນບໍ່? ພະພຸດທະເຈົ້າກໍເລີຍເຕືອນວ່າ ມີສອງຢ່າງນີ້ເດີ ທີ່ຈະເປັນສົມບັດຂອງພວກເຈົ້າແທ້ໆນີ້ນະ. ອັນທີ່ພວກເຈົ້າໃສ່ຢູ່ນຳແຫວນ ນຳມືຫັ້ນນະ ດຽວນີ້ນະ ມັນບໍ່ແມ່ນຂອງພວກເຈົ້າ ເພິ່ນວ່າ. ຢູ່ໃນແຂນນີ້ກໍບໍ່ແມ່ນ, ຢູ່ໃນຄໍນີ້ກໍບໍ່ແມ່ນ, ຢູ່ໃນບັນຊີທະນາຄານກໍບໍ່ແມ່ນ. ແມ້ແຕ່ດິນດອນຕອນຫຍ້າທີ່ປາກົດຢູ່ໃນໂລກນີ້ ທີ່ເຮົາມີຢູ່ບ່ອນໃດແດ່ ເປັນພັນເປັນໝື່ນເຮັກຕາ ກະ ບໍ່ແມ່ນຂອງພວກເຮົາ. ພະເຈົ້າປະເສນທີ່ໂກສົນ ເປັນພະລາຊາຄອບຄອງແວ່ນແຄວ້ນສອງແວ່ນແຄວ້ນ ມື້ຕາຍ ມີແຄ່ຄົນໃຊ້ຄົນດຽວ ນອນໄຫ້ຫາລາວຕອນຕາຍ ກັບມ້າໂຕໜຶ່ງ ບໍ່ມີອີ່ຫຍັງເລີຍ. ສຸດທ້າຍແລ້ວກໍເອົາຫຍັງໄປບໍ່ໄດ້. ພະເຈົ້າອະໂສກມະຫາລາດ ເປັນກະສັດທີ່ກຽງໄກທີ່ສຸດໃນບັນດາກະສັດຂອງອິນເດຍໃນສະໄໝກ່ອນ. ບາດຕອນຕາຍໄປ ໝາກຂາມປ້ອມໜ່ວຍດຽວກໍເອົາໄປບໍ່ໄດ້ ເອົາໄປບໍ່ໄດ້ອີ່ຫຼີ ຍາດໂຍມເອີຍ. ຄັນຊັ້ນຕອນນີ້ເຮົາກຳລັງມາສັ່ງສົມສິ່ງທີ່ຈະຕາມເຮົາໄປໄດ້ເດ້ເນາະ ແລະ ມັນຈະໄປອຳນວຍຄວາມສຸກໃຫ້ເກີດຂຶ້ນກັບເຮົາໃນອະນາຄົດ. ເອົາລະ ເມື່ອພວກເຮົາຍັງບໍ່ສາມາດພົ້ນຈາກທຸກໄດ້ ເຫດປັດໄຈຍັງບໍ່ເຖິງພ້ອມ ແຕ່ມັນຈະເປັນປັດໄຈໃຫ້ເຮົາໄດ້ປະສົບສຸກ ແລະ ເປັນປັດໄຈເກື້ອກູນໃຫ້ເຮົາໄດ້ເຂົ້າໃກ້ບັນດິດນຳ ໄດ້ມີໂອກາດໄດ້ຍິນໄດ້ຟັງທຳ ນຳທຳມະໄປປະຕິບັດໃຫ້ສົມຄວນແກ່ທຳ ແລະ ຈະພົ້ນຈາກທຸກໄປໃນອະນາຄົດ. ພະຜູ້ມີພະເຈົ້າກໍເລີຍຕັດສະຫຼຸບວ່າ ຕັດສະມາ ກະເລຍະ ກັນລະຍານັງ ນິດຈະຍັງ ສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດນັ້ນ ຜູ້ມີປັນຍານີ້ນະ ຄວນສັ່ງສົມແຕ່ກຳທີ່ດີງາມເອົາໄວ້ ທາງກາຍ ທາງວາຈາ ທາງໃຈກໍຕາມ ເພາະວ່າບຸນທັງຫຼາຍເທົ່ານັ້ນ ຈະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ບໍ່ມີຢ່າງອື່ນຈະໄປເປັນທີ່ເພິ່ງຂອງເຮົາ. ເຖິງເຮົາມີພີ່ນ້ອງເປັນກະສັດ ເປັນມະຫາລາຊາ ແຕ່ກະສັດນັ້ນກໍບໍ່ສາມາດຕາມໄປເປັນທີ່ເພິ່ງເຮົາໃນໂລກໜ້າໄດ້. ເຖິງເຮົາຈະມີຊັບສົມບັດມາກມາຍກ່າຍກອງທີ່ເປັນທີ່ເພິ່ງຂອງເຮົາໃນປັດຈຸບັນ, ແຕ່ມັນຕາມໄປເປັນທີ່ເພິ່ງຂອງເຮົາໃນໂລກໜ້າບໍ່ໄດ້. ເຮົາຈຶ່ງຈຳເປັນສັ່ງສົມແຕ່ກຳທີ່ດີງາມ. ພະອົງບອກວ່າ ປຸນຍານິ ບຸນທັງຫຼາຍ ປະລະໂລກັດສະມິງ ປະຕິດຖາ ໂຫນຕິ ເປັນທີ່ເພິ່ງ ປານິນັງ ຂອງໝູ່ສັດທັງຫຼາຍ ປະລະໂລກັດສະມິງ ໃນໂລກໜ້າ. ໂລກນີ້ນີ້ນະ ເປັນໂລກໜ້າຂອງຊາດທີ່ແລ້ວ ແມ່ນບໍ່? ເໝືອນກັບວ່າມື້ນີ້ນີ້ເປັນມື້ອື່ນຂອງມື້ວານ ແມ່ນຫຼືບໍ່ແມ່ນ? ມື້ອື່ນກໍຈະກາຍເປັນມື້ນີ້ ເມື່ອມັນຜ່ານໄປອີກ. ບຸນຄືກັນເດ້ນີ້ ບຸນເຮັດມື້ນີ້ ເຮັດຊາດນີ້ ຈະເປັນປະໂຫຍດເກື້ອກູນ ເປັນທີ່ເພິ່ງຂອງເຮົາໃນຊາດໜ້າ ແລະ ທີ່ເຮົາໄດ້ທີ່ເພິ່ງໃນປັດຈຸບັນນີ້ກະບຸນຊາດແລ້ວມາເປັນທີ່ເພິ່ງຂອງພວກເຮົາ. ແຕ່ບໍ່ແມ່ນແຄ່ຊາດຜ່ານຊາດເດ້. ພະພຸດທະເຈົ້າບອກໄວ້ເລີຍ ກຳມີສາມປະເພດ. ພິກຂຸທັງຫຼາຍ ກຳສາມປະເພດນີ້ ສາມປະເພດມີຫຍັງແດ່? ທິດຖະທຳມະເວທະນີຍະກຳ, ອຸປະປັດຊະເວທະນີຍະກຳ, ອະປະລາປະລະເວທະນີຍະກຳ. ທິດຖະທຳມະເວທະນີຍະກຳ ກຳທີ່ຕ້ອງສະເຫວີຍຜົນຂອງມັນໃນພົບນີ້ເອງ. ອຸປະປັດຊະເວທະນີຍະກຳ ກຳທີ່ຕ້ອງສະເຫວີຍຜົນຂອງມັນໃນໂລກໜ້າ ໃນຊາດຕໍ່ໄປ. ແລະ ອະປະລາປະລະເວທະນີຍະກຳ ກຳທີ່ຕ້ອງສະເຫວີຍຜົນຂອງມັນໃນພົບຕໍ່ໆໄປ ຈົນກວ່າຈະເຖິງນິບພານ. ກຳຈຶ່ງມີເຖິງສາມປະເພດແບບນີ້. ສະນັ້ນ ກຳດີບໍ່ນ້ອຍທີ່ມັນສົ່ງຜົນເຮົາໃນຊາດນີ້ເລີຍ ແລະ ກະກຳຊົ່ວບໍ່ນ້ອຍຄືກັນທີ່ມັນສົ່ງຜົນເຮົາໃນຊາດນີ້ເລີຍ. ເຄີຍໄດ້ຍິນອັນ ຫຼວງປູ່ສົມພົບເພິ່ນເທດ ເພິ່ນວ່າມີຄົນພຸ້ນທາງບໍ່ແຕນແກ່ນທ້າວ ໄປເຮັດສວນ. ພໍເຮັດສວນໄປ ລິງກໍມາທຳຮ້າຍສວນເພິ່ນຫັ້ນນະ. ລິງມັນເປັນຈັ່ງໃດລິງອະ ແມ່ອອກ? ຄືເຮົານີ້ບໍ? ຂີ້ດື້ເນາະ. ມັນກໍມ້າງໄປເບິດແຫຼະສວນນັ້ນ. ສອງຜົວເມຍນີ້ໃຈຮ້າຍອະ ກໍເລີຍໄປເຮັດກົງ ແລ້ວເອົາເຫຍື່ອເຂົ້າໄປລໍ້. ມັນມາເປັນຝູງ ມັນກໍແລ່ນເຂົ້າກົງ ແລ້ວກໍກົງມັນກໍລັ່ນແມ່ນບໍ່? ພໍກົງລັ່ນມັນກໍຈັບມາເທື່ອລະໂຕແລ້ວບາດນີ້ ຈັບມາກໍທຸບຫົວຕາຍ ທຸບຫົວຕາຍ. ໂຕສຸດທ້າຍບໍ່ຂ້າ ເອົາມາຕັດແຂນ ຕັດແຂນສອງຂ້າງອອກ ປ່ອຍໄປ. ອ້າວ ມຶງເກັ່ງ ມຶງມາອີກເດີ ເພິ່ນວ່າ. ເພິ່ນຢາກສະໃຈເພິ່ນຫັ້ນນະ. ມັນກໍແລ່ນຂຶ້ນຕົ້ນໄມ້ອະ ມັນສັນຊາດຕະຍານຂອງລິງແມ່ນບໍ່? ມັນໜີມັນກໍຂຶ້ນຕົ້ນໄມ້ ຂຶ້ນໄປກໍຕົກ ຂຶ້ນໄປກໍຕົກ ມັນລືມວ່າມັນແຂນມັນຂາດແລ້ວເນາະ ມັນເຫຼືອແຕ່ຂາ. ສອງຜົວເມຍນີ້ກໍຫົວເຍາະເຍີ້ຍມັນແລ້ວບາດນີ້ ສະໃຈເລີຍເດ້. ອ້າວ ແລ້ວໄປ ຜ່ານໄປຫຼາຍປີ ເມຍກໍຕັ້ງທ້ອງ ຖືພາ. ພໍຄັນແກ່ແລ້ວກໍເກີດອອກມາ ງາມໆ ລູກລາວຫັ້ນນະ ແຕ່ວ່າແຂນດ້ວນ ແຂນສັ້ນໆ ກິດໆ ຢູ່ແມ່ນ້ອຍ ເຫັນບໍ່? ສະແດງວ່າຫຍັງນີ້? ກຳໃນຊາດນັ້ນແຫຼະ ສົ່ງຜົນໃຫ້ລາວນີ້ໄດ້ຮັບຜົນ ແຕ່ມັນບໍ່ໄດ້ເຮັດໃຫ້ໜັກຈົນວ່າຕ້ອງ ເຈັບປວດອີ່ຫຍັງຂະໜາດນັ້ນໃນຊາດນັ້ນ ແຕ່ເຈົ້າຕ້ອງເຫັນສິ່ງທີ່ບໍ່ດີແບບນີ້ ແລະເດັກນ້ອຍຜູ້ເກີດມາກໍເຮັດກຳແບບດຽວກັບເຈົ້າ ກຳຈຶ່ງຈັດສັນໃຫ້ມາເປັນລູກເຈົ້າ. ບໍ່ແມ່ນວ່າພໍ່ແມ່ເຮັດກຳຊົ່ວແລ້ວລູກໄດ້ຮັບຜົນ ບໍ່ແມ່ນຈັ່ງຊັ້ນເດ້. ພໍ່ແມ່ກໍເຮັດກຳ ແລະໄດ້ຮັບຜົນຂອງຕົວເອງ ໄດ້ເຫັນແບບນັ້ນ ຕ້ອງຖືກຄົນເຍາະເຍີ້ຍ ຕ້ອງຖືກຄົນລັງກຽດລູກຂອງຕົວເອງ ແລະຕົວເອງຕ້ອງໄດ້ຮັບຮູ້ແບບນັ້ນ ເປັນທຸກ. ແຕ່ສ່ວນລູກຂອງລາວກະໄດ້ຮັບຜົນຂອງຕົວເອງ ທີ່ເຄີຍເຮັດແບບນັ້ນມາຄືກັນ ອາດຈະໄປຕັດງ່ຽງປາດຸກເນາະ ໄປເດັດຂາແມງແຄງຊີ້ນະ ກໍແລ້ວແຕ່ເນາະ. ສະນັ້ນເດີ ບຸນຈະເປັນທີ່ເພິ່ງຂອງເຮົາ ບໍ່ວ່າໂລກນີ້ຫຼືໂລກໜ້າ. ແຕ່ພະພຸດທະເຈົ້າບອກວ່າໂລກໜ້າ ກໍເພາະວ່າຢາກກະຕຸ້ນໃຫ້ເຮົານີ້ນະ ໄດ້ເຮັດກຸສົນເພື່ອໂລກໜ້າ ເພາະປັດຈຸບັນມັນເຫັນໄດ້ຍາກ ບຸນສົ່ງຜົນໃນປັດຈຸບັນຫັ້ນນະ ແຕ່ກໍມີເນາະ. ເອົາລະເນາະ ກໍຄົງຈະພໍສົມຄວນ ກໍເວົ້າທຳມະມາດົນພໍສົມຄວນແລ້ວ ກໍຫຍິບຍົກທຳມະຄຳສອນທີ່ພະສຳມາສຳພຸດທະເຈົ້າໄດ້ຕັດເອົາໄວ້ ມາບອກກ່າວຕັກເຕືອນ ເຕືອນທັງຜູ້ເວົ້າ ເຕືອນທັງຜູ້ຟັງ ວ່າຊີວິດຂອງພວກເຮົາມີຄວາມຕາຍເປັນທີ່ສຸດ. ສິ່ງຈະຕິດຕາມພວກເຮົາໄປໄດ້ ແລະ ອຳນວຍປະໂຫຍດກໍມີແຕ່ບຸນ. ສ່ວນບາບເຖິງມັນຕິດຕາມໄປ ມັນກໍບໍ່ເຄີຍອຳນວຍປະໂຫຍດສຸກໃຫ້ເກີດຂຶ້ນແກ່ເຮົາ. ເຮົາກໍເລີຍຕ້ອງມາພະຍາຍາມລະໄອ້ຄວາມຊົ່ວ ຈະເລີນກຸສົນຄຸນງາມຄວາມດີໃຫ້ຫຼາຍໆ. ມື້ນີ້ກໍຄົງຈະພໍສົມຄວນແລ້ວ. ອະນຸໂມທະນາບຸນນຳຄອບຄົວຂອງພໍ່ນ້ອຍແມ່ແປມ ພໍ່ນ້ອຍລູກເຕົ້າ ເພື່ອນມິດສະຫາຍ ແລະ ກະຍາດຕິທຳທຸກຄົນທຸກທ່ານທີ່ມາຮ່ວມຈະເລີນກຸສົນໃນຄັ້ງນີ້. ຂໍໃຫ້ບຸນກຸສົນທັງໝົດທີ່ເກີດຂຶ້ນໃນຄັ້ງນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ປາດຖະໜາສິ່ງໜຶ່ງປະການໃດ ບໍ່ວ່າມະນຸດສົມບັດ, ສະຫວັນສົມບັດ ຫຼື ນິບພານສົມບັດກໍຕາມ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ. ສາທຸ ສາທຸ ສາທຸ. ເອົາຈັ່ງຊັ້ນກໍໄດ້ ເຮົາກໍຄາລະວະສົມມາ ວ່າຄວາມພ້ອມຕອນນີ້ເປັນທີ່ຮຽບ